ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܐܡܝܢ. ܐܝܟ ܥܕܬ ܒܫܪܚ ܠܗ ܐܗܐ ܬܦܩܬܢ ܒܚܝܠܐ ܕܡܪܝܐ ܒܨܠܘܬܐ، ܩܕ ܗܡܫܐ ܐܠܗܐ ܒܪܟ ܟܠܝܗܝ ܬܦܩܝܬ̈ܢ ܩܕ ܗܘܝ ܩܐ ܚܩܪܐ ܕܫܡܗ ܩܕܝܫܐ. ܫܟܪܚ ܠܘܟ ܝܐ ܡܪܝܐ ܐܠܗܐ ܩܐ ܕܐܗܐ ܓܡܥܝܬܢ ܝܐ ܡܪܝ، ܫܟܪܚ ܠܘܟ ܕܒܝܗ ܒܬ ܗܓܚ ܚܒܪ̈ܢܘܟ ܡܩܘܕܫ̈ܐ ܘܐܠܗܝ̈ܐ. ܝܐ ܡܪܝܐ، ܫܒܩܬ ܟܠ دقيقة ܡܢ ܕܐܗܐ ܓܡܥܝܬܐ ܗܘܝܐ ܩܐ ܚܩܪܐ ܕܫܡܘܟ ܝܐ ܒܒܝ. ܘܒܪܟܬ ܟܠܝܗܝ ܐܢܝ ܕܝܠܗ ܗܕܝܪ̈ܐ ܠܐܟܐ ܝܐ ܪܒ، ܘܟܠܝܗܝ ܐܢܝ ܕܝܢܐ ܒܚܙܝܢ. ܘܡܩܘܝܬ ܗܝܡܢܘܬܝܗܝ ܝܐ ܡܪܝ، ܘܡܫܪܬ ܐܠܝܗܝ ܒܘܪܟܬܘܟ ܝܐ ܒܒܐ ܫܡܝܢܐ. ܝܐ ܡܪܝܐ، ܗܒܠܢ ܚܟܡܬܐ ܝܐ ܝܫܘܥ ܡܫܝܚܐ ܩܕ ܦܪܡܝܚ ܝܐ ܡܪܝ، ܩܕ ܦܪܡܝܚ ܘܡܨܚ ܗܓܚ ܠܕܗܘ ܚܘܒܘܟ ܐܠܗܝܐ ܡܩܘܕܫܐ ܥܠ ܩܝܣܐ ܕܙܩܝܦܐ ܝܐ ܪܒ. ܝܐ ܪܒ، ܡܠܦ ܠܢ ܕܐܟܝ ܡܟܦܚ ܓܢܢ، ܡܠܦ ܠܢ ܕܐܟܝ ܡܚܒܚ ܐܝܟ ܕܡܘܚܒ ܠܘܟ، ܘܡܠܦ ܠܢ ܕܐܟܝ ܦܚܠܚ ܝܐ ܝܫܘܥ ܡܫܝܚܐ ܐܝܟ ܕܦܘܚܠ ܠܘܟ ܝܐ ܒܒܝ. ܗܘܐ ܒܪܝܟܐ ܫܡܘܟ ܠܐܒܕ ܐܒܕܝܢ. ܐܡܝܢ. ܗܝܪܢ ܦܠܚܚ ܡܚܕܝܘܟ ܡܪܝ، ܗܝܪܢ ܕܗܘܚ ܡܚܕܝܘܟ ܡܪܝ. ܚܘܒܢ̈ܐ ܐܝܟ ܕܡܘܚܒ ܠܘܟ، ܡܪܚܡܢ̈ܐ ܐܝܟ ܕܡܪܘܚܡ ܠܗܘܢ، ܦܚܠܢ̈ܐ ܐܝܟ ܕܡܦܘܚܠ ܠܘܟ، ܐܝܟ ܕܝܘܟ ܡܪܝ. ܗܝܪܢ ܕܗܘܚ ܐܝܟ ܕܝܘܟ ܡܪܝ، ܗܝܪܢ ܕܗܘܚ. ܐܡܝܢ. ܝܐ ܪܒ، ܫܘܒܚܐ ܠܫܡܘܟ. ܐܝܟ ܕܝܘܟ ܡܪܝ، ܗܝܪܢ ܕܗܘܚ ܚܘܒܢ̈ܐ ܘܡܪܚܡܢ̈ܐ ܘܡܦܚܠܢ̈ܐ، ܚܩܪܐ ܩܐ ܫܡܘܟ. ܦܩܕܘܢ ܬܘܡܘܢ. ܨܚܚܐ ܕܫܒܥܐ ܐܕܝܘܡ ܩܪܝܐ ܡܢ ܦܪܟܣܝܣ ܕܫܠܝܚ̈ܐ، ܝܠܗ ܒܕܘܙܘܬܐ ܗܘ إصحاح، ܗܘ ܨܚܚܐ ܒܘܫ ܝܪܝܟܐ ܓܘ أعمال الرسل، ܓܘ ܦܪܟܣܝܣ ܕܫܠܝܚ̈ܐ. ܘܒܝܗ ܒܚܙܚ ܗܪ ܗܕܟ ܡܟܪܙܬܐ ܕܫܡܫܐ ܣܛܦܢܘܣ، ܕܝܠܗ ܒܘܫ ܝܪܝܟܬܐ ܡܟܪܙܬܐ ܕܚܙܚ ܠܗ ܓܘ ܦܪܟܣܝܣ ܕܫܠܝܚ̈ܐ. So ܐܗܐ ܡܟܪܙܬܐ ܫܡܫܐ ܣܛܦܢܘܣ، ܝܥܢܝ ܣܛܦܢܘܣ، ܗܠܒܬ ܝܠܗ ܡܟܪܘܙܗ، ܟܠܝܐ ܝܠܗ ܩܡ ܝܗܘܕܝ̈ܐ ܘܪ̈ܫܢܐ، ܡܐܟ ܕܝܕܥܝܬܘܢ ܫܩܝܠܝ ܠܢ ܓܘ ܨܚܚܐ ܕܩܕܡ ܥܕܢܐ، ܟܠܝܐ ܝܠܗ ܒܟܠ ܗܝܡܢܘܬܐ ܘܒܟܠ شجاعة، ܕܠܐ ܗܝܟ ܙܕܘܥܬܐ، ܘܗܡܙܘܡܐ ܝܠܗ ܡܢܝܗܝ، ܒܬܪ ܕܝܠܗ ܥܒܕܐ ܠܗ ܓܘܢܗܟܪ، ܝܥܢܝ ܒܬܪ ܕܝܠܗ ܥܒܕܐ ܠܗ اتهام ܩܡ ܟܢܫܐ، ܩܕ ܝܠܗ ܒܓܕܦܐ ܥܠ ܡܘܫܐ، ܘܝܠܗ ܒܓܕܦܐ ܥܠ ܐܠܗܐ، ܘܝܠܗ ܒܓܕܦܐ ܥܠ ܗܝܟܠܐ ܕܐܠܗܐ، ܘܝܠܗ ܒܓܕܦܐ ܥܠ شرعة ܕܡܘܫܐ. So ܟܠ ܐܢܝ تهم، ܟܠ ܐܢܝ ܡܢܕܝܢ̈ܐ ܩܡ ܕܪܝ ܠܗ ܥܠܗ ܩܡ ܟܢܫܐ. ܘܗܘ ܒܬܪ ܗܕܟ ܟܐ ܚܙܝܐ ܝܘܚ ܠܗ ܒܝܗܒܐ ܝܠܗ ܐܗܐ ܡܟܪܙܬܐ، ܝܠܗ ܡܢ ܕܐܢܝ ܡܟܪܙܝܬ̈ܐ ܪܒܐ ܚܝܠܢ̈ܐ، ܣܒܒ ܚܙܚ ܠܗ ܗܡܙܘܡܐ ܝܠܗ ܡܢ ܫܪܝܬܐ، ܡܢ ܐܒܪܗܡ ܘܗܠ ܡܘܫܐ، ܝܘܣܦ ܘܡܘܫܐ ܒܚܪܬܐ. ܚܙܚ ܩܕ ܣܛܦܢܘܣ ܝܠܗ ܗܘ ܫܡܫܐ، ܡܢ ܝܕܥ ܡܘܕܝ ܝܠܗ ܣܛܦܢܘܣ؟ ܝܠܗ ܗܘ ܫܡܫܐ ܩܕܡܝܐ ܓܘ ܡܘܕܝ؟ ܓܘ، ܕܝܠܗ ܣܗܕܐ ܓܘ ܡܘ؟ ܓܘ ܡܫܝܚܝܘܬܐ. ܣܛܦܢܘܣ ܝܠܗ ܗܘ ܣܗܕܐ ܩܕܡܝܐ ܓܘ ܡܫܝܚܝܘܬܐ. ܐܝܢܐ ܗܘ ܣܗܕܐ ܩܕܡܝܐ ܓܘ ܫܠܝܚ̈ܐ ܡܢܝ ܝܠܗ؟ ܡܢ ܝܕܥ ܡܢܘܟܘܢ؟ ܡܢܝ ܡܨܐ ܘܫܩܠ ܡܢܝ؟ ܐܘܐ ܣܛܦܢܘܣ ܝܠܗ ܣܗܕܐ ܩܕܡܝܐ ܓܘ ܡܫܝܚܝܘܬܐ. ܐܝܢܐ ܓܘ ܫܠܝܚ̈ܐ، ܓܘ رسل، ܓܘ تلاميذ، ܡܢܝ ܝܠܗ ܗܘ ܣܗܕܐ ܩܕܡܝܐ؟ ܝܕܥܝܬܘܢ؟ ܝܕܥܝܬܘܢ ܡܢܝ ܝܠܗ؟ ܝܥܩܘܒ. ܚܝܬ، ܝܥܩܘܒ ܒܪܘܢܐ ܕܙܒܕܝ. ܐܗܐ ܓܘ رسل ܝܠܗ ܗܘ ܩܕܡܝܐ. ܐܝܢܐ ܣܛܦܢܘܣ ܓܘ ܡܫܝܚܝܘܬܐ ܟܠܗ ܗܘ ܝܗܘܐ. ܐܝܐ ܓܪܓ ܝܕܥܚ ܠܗ ܪܒܐ ܨܦܝܝ. ܣܛܦܢܘܣ ܫܡܫܐ ܗܠܒܬ ܡܘܚܙܐ ܠܗ ܚܕ ܗܝܡܢܘܬܐ ܪܒܐ ܚܝܠܢܬܐ، ܪܒܐ ܩܘܝܬܐ، ܣܪܣܬ. ܠܐ ܡܢ ܣܒܒ ܕܡܝܬ ܠܗ ܒܘܬ ܚܛܪ ܡܫܝܚܐ ܒܣ. ܠܐ ܒܣ ܚܛܪ ܕܗܘ ܡܢܕܝ. ܐܝܢܐ ܡܢ ܣܒܒ ܣܛܦܢܘܣ ܝܕܥܝܬܘܢ ܡܘ ܥܒܕ ܠܗ؟ ܓܘ ܣܗܕܘܬܐ ܕܝܗ ܝܕܥܝܬܘܢ ܡܘ ܥܒܕ ܠܗ ܣܛܦܢܘܣ؟ ܡܘ ܐܡܝܪܗ؟ ܐܡܝܪܗ: ܝܐ ܡܪܝܐ ܐܠܗܐ، ܠܐ ܕܒܩܬ ܠܗ ܐܠܝܗܝ ܐܗܐ ܚܛܝܬܐ. ܐܗܐ ܚܛܝܬܐ. يا رب، لا تقم عليهم هذا الإثم. ܠܐ ܕܒܩܬ ܠܗ. ܦܝܫ ܠܗ ܕܡܝܐ ܠܡܪܗ. ܣܒܒ ܡܫܝܚܐ ܡܘ ܐܡܝܪܗ؟ ܡܫܝܚܐ ܗܠܒܬ ܒܘܫ ܝܠܗ ܐܡܝܪܐ ܚܝܠܢܬܐ ܡܢ ܕܐܗܐ. ܐܟܐ ܒܣ ܐܡܝܪܗ ܠܐ ܕܒܩܬ ܠܗ، ܡܫܝܚܐ ܠܐ. ܝܐ ܡܪܝܐ ܦܚܠ ܠܗܘܢ، ܦܚܠ ܠܗܘܢ، اغفر لهم، ܣܒܒ ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܒܥܒܕܐ. ܒܣ ܣܛܦܢܘܣ ܗܪ ܥܒܕ ܠܗ ܒܚܒܪܐ ܕܡܪܝܐ. ܣܒܒ ܐܢ ܩܪܚ ܓܘ ܠܘܩܐ، ܩܦܠܐܘܢ 6 ܘܓܪܓܐ ܕ28، ܡܘܕܝ ܝܠܗ ܒܐܡܪܐ ܓܘ ܠܘܩܐ؟ ܡܘܕܝ ܝܠܗ ܒܐܡܪܐ؟ ܡܢܝ ܝܕܥ؟ ܒܐܡܪܐ ܝܠܗ: ܒܪܟܘܢ ܠܝܛܢܘܟܘܢ. ܘܡܘܕܝ؟ ܘܨܠܝܡܘܢ ܩܐ ܡܢܝ؟ ܩܐ ܕܐܢܝ ܕܥܒܕܝ ܣܪܝܬܐ ܐܠܘܟܘܢ. So ܣܛܦܢܘܣ ܡܘܕܝ ܝܠܗ ܒܥܒܕܐ؟ ܚܙܝܬܘܢ ܟܡܐ ܝܠܗ ܗܝܡܢܘܬܐ ܐܢܫܐ ܗܡܙܘܡܐ ܝܠܗ. ܒܣ ܚܙܝ ܟܡܐ ܗܝܡܢܘܬܐ ܚܝܠܢܬܐ ܝܠܗ ܩܕ ܚܕ ܐܢܫܐ ܒܪܓܡܐ ܠܗ ܒܟܐܦ̈ܐ، ܝܕܥܝܬܘܢ ܒܟܐܦ̈ܐ، ܐܠܗܐ ܠܐ ܡܚܙܐ ܠܗ ܗܘ ܡܘܬܐ ܩܐ ܐܢܫ̈ܐ. ܡܘܬܐ ܢܝܚܐ ܢܝܚܐ ܡܘܬܐ ܝܠܗ، ܝܐܡܪܝ ܠܗ الموت البطيء. ܒܪܓܡܐ ܠܗ ܒܟܐܦ̈ܐ. ܒܣ ܗܘ ܡܘܕܝ ܝܠܗ؟ ܝܐ ܡܪܝܐ ܐܠܗܐ، ܠܐ ܕܒܩܬ ܠܗ ܐܠܝ ܐܝܐ ܚܛܝܬܐ. ܟܡܐ ܐܚܢܝ ܡܢܢ ܡܨܚ ܥܒܕܚ ܠܗ ܗܘ ܡܢܕܝ؟ ܟܡܐ ܡܢܢ ܠܐ ܗܕܟܐ، ܠܐ إنه ܪܓܡܝ ܠܢ ܒܟܐܦ̈ܐ. ܟܡܐ إنه ܐܚܟܝ ܚܕ ܗܡܙܡܬܐ ܡܨܚ ܩܒܠܚ ܡܢ ܚܕ ܐܚܪܢܐ، ܝܥܢܝ ܚܕ نقد، ܚܕ critic، ܠܐ ܚܙܚ ܠܗ ܙܚܡܬ. So ܐܢ ܚܕ ܪܓܡ ܠܢ ܒܟܐܦ̈ܐ، ܟܡܐ ܙܚܡܬ ܝܠܗ ܩܕ ܛܠܒܚ ܩܐܠܗ ܐܠܗܐ ܠܐ ܕܒܩ ܠܗ ܚܛܝܬܐ ܐܠܗ. ܗܠܒܬ ܠܐ ܝܠܗ ܙܚܡܬ ܐܝ، ܐܢ ܡܫܝܚܐ ܗܘܐ ܓܘܢ، ܣܒܒ ܐܝܓܗ ܕܗܘܐ ܡܫܝܚܐ ܓܘܢ، ܗܘ ܝܠܗ، ܡܢܗ ܝܠܗ ܦܠܛܐ ܗܡܙܡܝܬ̈ܐ، ܗܘ ܝܠܗ ܗܡܙܘܡܐ ܡܢ ܓܒܢ ܐܢܝ ܗܡܙܡܝܬ̈ܐ. ܡܢܕܝ ܐܚܪܢܐ ܚܙܚ ܠܗ ܓܘ ܣܛܦܢܘܣ، ܗܘ ܡܢܕܝ ܕܝܠܗ ܪܒܐ ܪܒܐ، ܝܥܢܝ، ܒܣܝܡܐ، ܚܙܚ ܠܗ ܩܕ ܪܒܐ ܡܢ خلال ܕܐܝܐ ܡܟܪܙܬܐ ܕܝܠܗ ܗܡܙܘܡܐ، ܐܢܫܐ ܡܐܝܟܐ ܒܝܕܥܬ ܠܗ، ܚܕ ܒܪܢܫܐ ܡܐܝܟܐ ܒܝܕܥܚ ܠܗ؟ ܡܢ ܗܡܙܡܢܗ. ܠܐ؟ ܡܢ ܕܗܡܙܡ ܚܕ ܒܪܢܫܐ ܒܝܕܥܬ ܠܗ ܐܘܐ ܒܪܢܫܐ ܡܘܕܝ ܝܠܗ ܒܪܢܫܐ، ثقافة ܕܝܗ ܡܘܕܝ ܝܠܗ، ܪܙܗ، ܝܘܩܪܗ، مكانة ܕܝܗ ܒܝܕܥܚ ܠܗ. So ܣܛܦܢܘܣ ܕܫܡܥ ܠܗ، ܒܪܓܫ ܒܝܗ ܩܕ ܝܠܗ ܒܠܕ ܒܟܬܒܐ ܩܕܝܫܐ، ܒܥܬܝܩܬܐ، ܒܬܚܡܢܬܐ ܕܡܪܝܐ، بفكر الله ܝܠܗ ܒܠܕ. ܘܠܐ ܒܣ ܐܘܐ ܡܢܕܝ، ܘܚܕ ܡܢܕܝ ܐܚܪܢܐ، ܡܘ ܒܪܓܫܚ ܒܝܕ ܣܛܦܢܘܣ ܐܝܓܗ ܕܫܡܥܚ ܠܕܐܗܐ موعظة ܕܝܗ؟ ܡܘ ܒܪܓܫܚ؟ ܒܪܓܫܚ ܩܕ ܝܠܗ ܠܐ ܒܣ ܒܠܕ، ܝܠܗ ܡܠܦܢܐ، ܝܠܗ معلم، ܝܠܗ ܪܒܝ. ܣܒܒ ܝܠܗ ܗܡܙܘܡܐ ܡܐܟ ܚܕ ܪܒܝ ܩܐ ܕܐܢܝ ܣܦܪ̈ܐ ܘܦܪ̈ܝܫܐ ܕܝܢܐ ܗܘܝܐ ܟܣܠܗ ܡܐܟ ܬܠܡܝ̈ܕܐ ܒܕܘܙܘܬܐ، ܘܟܕ ܐܢܝ ܚܫܒܝ ܓܢܝܗܝ ܝܠܗ ܡܠܦܢ̈ܐ. ܐܝܢܐ ܐܝܓܗ ܕܝܠܗ ܣܛܦܢܘܣ ܗܡܙܘܡܐ، ܣܒܒ ܪܘܚܐ ܕܐܠܗܐ ܗܡܙܘܡܐ ܝܠܗ، ܘܐܝܓܗ ܕܪܘܚܐ ܕܐܠܗܐ ܗܡܙܡܐ، ܟܠܗ ܒܫܬܩܝ، ܟܠܗ ܓܪܓ ܫܡܥܝ، ܟܠܗ ܓܪܓ ܝܠܦܝ. ܘܡܢ ܗܕܟܐ ܒܚܙܚ ܠܗ ܒܫܡܥܐ، ܣܒܒ ܗܡܙܘܡܐ ܝܠܗ ܒܪܘܚܐ ܕܩܘܕܫܐ ܡܐܟ ܚܕ ܪܒܝ. ܘܐܗܐ ܡܢܕܝ، ܒܕܘܙܘܬܐ، ܣܛܦܢܘܣ ܓܪܓ ܟܠܢ ܐܚܢܝ ܫܡܫ̈ܐ، ܡܢܝ ܐܢܐ ܩܕܡܝܐ، ܘܟܠܗ ܫܡܫ̈ܐ ܐܝܟܐ ܕܝܠܗܝ، ܘܕܠܐ ܝܠܗܝ ܫܡܫ̈ܐ، ܥܒܕܝ ܠܗ ܡܐܟ ܚܕ ܛܘܦܣܐ ܩܐܠܝܗܝ. ܝܥܢܝ ܚܕ مثل، ܗܘ مثل ܕܝܢ ܥܠܝܐ ܡܫܝܚܐ ܝܠܗ. ܐܝܢܐ ܐܝܟ قدوة، ܒܫܘܠܐ ܕܝܠܗ ܒܦܠܚܗ، ܣܒܒ ܐܦ ܐܚܢܝ ܝܘܚ ܒܦܠܚܐ ܗܘ ܫܘܠܐ ܕܝܠܗ ܗܘ ܥܒܕ ܠܗ. So ܒܫܘܠܐ ܘܒܗܝܡܢܘܬܐ ܫܩܠܚ ܠܗ ܡܐܟ ܚܕ ܛܘܦܣܐ ܩܐܠܢ. ܣܒܒ ܚܙܝ ܒܚܙܚ ܓܘ ܥܒܪ̈ܝܐ ܡܘܕܝ ܝܠܗ ܒܐܡܪܐ، ܓܘ ܥܒܪ̈ܝܐ 13:7 ܡܘܕܝ ܝܠܗ ܒܐܡܪܐ، ܚܙܝܡܘܢ ܡܘܕܝ ܝܠܗ ܒܐܡܪܐ: ܕܟܘܪܘܢ ܠܬܓܒܪܢܘܟܘܢ. ܒܐܡܪܐ ܝܠܗ: ܕܟܘܪܘܢ ܠܬܓܒܪܢܘܟܘܢ، ܐܢܝ ܕܗܘܡܙܡ ܠܗܘܢ ܐܠܘܟܘܢ ܗܡܙܡܢ ܕܐܠܗܐ. ܓܫܩܘܢ ܒܕܘܒܪܝܗܝ، ܘܗܘܝܡܘܢ ܕܡܝܢ̈ܐ ܒܗܝܡܢܘܬܝܗܝ. اذكروا، ܒܐܡܪܐ ܝܠܗ، مرشديكم الذين كلموكم بكلمة الرب، انظروا إلى نهاية سيرتهم وتمثلوا بإيمانهم. So ܐܢܐ ܓܪܓ ܐܚܢܝ ܩܡܘܕܝ ܩܪܝܐ ܝܘܚ ܘܗܡܙܘܡܐ ܝܘܚ، ܗܓܘܝܐ ܝܘܚ ܡܢܕܝܢ̈ܐ ܕܝܢܐ ܥܒܝܕܗ، ܩܕ ܐܘܦ ܐܚܢܝ ܫܩܠܚ ܚܕ ܢܣܝܢܐ، ܚܕ عبرة، ܚܕ خبرة ܡܢ ܕܐܢܝ ܐܒܗ̈ܬܢ ܒܗܝܡܢܘܬܐ، ܕܐܟܝ ܝܠܗܝ ܟܠܝܐ ܓܘ ܕܐܢܝ ܓܘܪ̈ܒܐ، ܩܕ ܐܘܦ ܐܚܢܝ ܡܐܟ ܕܝܗܝ ܝܠܦܚ ܘܟܠܚ ܩܘܝܐ ܘܠܐ ܫܝܫܚ ܡܐܟ ܕܝܗܝ. So ܝܐ ܐܚܘܢܘ̈ܬܝ، ܓܪܓ ܟܠܝܗܝ ܐܢܐ ܡܘܗܒ̈ܬܐ ܕܐܝܬܠܢ، ܟܠܝܗܝ ܡܘܗܒ̈ܬܐ ܕܝܠܗܝ ܫܡܫ̈ܐ، ما شاء الله ܪܒܐ ܫܡܫ̈ܐ ܐܝܬ ܓܘ ܟܠܝܗܝ ܥܘܡܪ̈ܢܐ، ܓܘ ܟܠܝܗܝ ܕܘܟܢ̈ܐ. ܗܡܘܢܐ ܝܘܢ ܩܕ ܐܝܬ ܪܒܐ ܡܘܗܒ̈ܬܐ ܓܘܝܗܝ. ܐܢ ܐܢܐ ܡܘܗܒ̈ܬܐ ܦܝܫܝ ܗܘܘ ܡܘܦܠܚܐ، ܫܡܫ̈ܐ ܕܝܠܗܝ ܓܘ ܥܕܬ̈ܐ ܒܐܠܦ̈ܐ ܝܠܗܝ، ܐܢ ܡܘܗܒ̈ܬܝܗܝ ܦܝܫܝ ܗܘܘ ܦܠܝܚܐ، ܡܘܦܠܚܝ ܗܘܘ ܠܗܝ، ܗܡܘܢܐ ܝܘܢ ܩܕ ܥܕܬܐ ܒܬ ܫܝܫܐ ܗܘܐ، ܒܬ ܠܗܝܐ ܗܘܐ ܒܝܬ ܡܗܘܡܢ̈ܐ. ܕܝܠܗ ܡܟܪܙܢܐ ܡܟܪܙ ܗܘܐ، ܕܝܠܗ ܡܠܦܢܐ ܡܠܦ ܗܘܐ، ܕܝܠܗ ܗܕܝܢܐ ܗܕܐ ܗܘܐ، ܕܝܠܗ ܥܒܕܢܐ ܕܚܠܡܬ ܥܒܕ ܗܘܐ ܚܠܡܬ. ܘܟܠ ܥܒܕܚ ܗܘܐ ܠܗ ܐܢܐ ܡܘܗܒ̈ܬܐ ܕܝܘܚ ܫܩܝܠܐ ܡܢ ܪܘܚܐ ܕܩܘܕܫܐ، ܡܦܠܚܚ ܗܘܐ ܠܗ ܩܐ ܚܩܪܐ ܕܫܡܗ، ܗܡܢ ܕܐܢܐ ܥܘܡܪ̈ܢܐ ܚܙܝܬܘܢ ܠܗ، ܟܠܗ ܒܬ ܗܘܝ ܗܘܘ ܡܠܝܐ ܡܢ ܡܗܘܡܢ̈ܐ، ܡܢ ܩܕܝܫ̈ܐ. ܒܘܬ ܗܕܟܐ، ܩܕ ܗܘܚ ܕܐܟܝ ܕܡܫܝܚܐ ܐܡܪ ܠܗ ܒܗܪܐ ܘܡܠܚܐ، ܓܪܓ ܫܒܩܚ ܐܠܗܐ ܦܠܚ. ܘܩܐ ܥܕܬܐ ܚܕܐ ܐܓܪܬܐ ܒܥܝܢ ܝܗܒܢ ܒܕܘܙܘܬܐ ܩܐ ܟܠ ܡܫܬܐܠܢܐ. ܗܘ ܒܣܝܡܐ ܪܒܐ ܚܕܟܡܐ ܩܫ̈ܐ، ܠܐ ܒܥܝܢ ܡܕܟܪܢ ܫܡܐ، ܝܠܗ ܒܝܗܒܐ ܦܪܣܬ ܩܐ ܡܗܘܬܐ ܕܦܠܚܝ. ܝܠܗ ܒܙܝܦܐ ܠܩܕܡܐ ܐܢܝ ܕܐܝܬ ܐܠܗܐ ܡܨܐ ܦܠܚ ܒܝܗܝ. ܗܘܝ ܒܣܝܡܐ، ܐܝܢܐ ܐܚܢܝ ܒܥܝܚ ܟܠ ܥܕܬܐ ܗܘܝܐ ܗܕܟܐ. ܠܐ ܒܣ ܝܗܒܝ ܦܪܣܬ، ܐܝܢܐ ܡܩܘܝ. ܡܢܝ ܐܝܬ ܠܗ ܡܘܗܒܬܐ، ܡܟܪܙܬܐ ܝܠܗ، ܡܠܦܬܐ ܝܠܗ، ܡܗܕܝܢܘܬܐ ܝܠܗ، ܬܪܓܡܬܐ ܝܠܗ، ܟܠܝܗܝ ܚܠܡܬ ܝܠܗ، ܟܠ ܐܢܐ ܓܪܓ ܡܩܘܝ ܩܐܠܝܗܝ ܩܕ ܦܠܚܝ. ܠܐ ܒܣ ܐܡܪܝ ܝܠܐ ܦܠܘܚ، ܠܐ، ܡܩܘܝ، ܣܢܕܝ ܠܗܘܢ، تشجيع ܥܒܕܝ ܩܐܠܝܗܝ. ܩܕ ܫܘܠܐ ܦܠܛ ܠܩܕܡܐ، ܣܒܒ ܫܘܠܐ ܝܠܗ ܣܓܝܐܢܝܐ، ܝܠܗ جماعي. ܚܕ ܐܝܕܐ ܠܐ ܡܚܝܐ ܟܦܐ ܡܐܟ ܕܐܡܪܝ. So، ܓܘ ܕܐܗܐ خطبة، ܚܙܝ ܐܢܐ ܩܕ ܐܬܢ ܟܠܢ ܠܐܟܐ، ܝܢ ܩܫܐ ܗܘܐ، ܝܢ ܐܦܣܩܘܦܐ، ܝܬܒܚ ܒܣܥܬܐ ܝܠܗ، ܒܣܥܬܐ ܝܬܒܚ ܚܙܚ ܡܘ ܒܬ ܗܡܙܡܚ، ܡܘ ܒܬ ܡܟܪܙܚ. ܘܠܐ ܝܠܗ ܚܠܛܐ، ܐܢܫܐ حاضر، ܡܘ ܒܬ، ܣܒܒ ܟܠ ܪܒܝ حاضر ܩܡ ܐܙܠ ܟܣ ܐܣܟܘܠܝ̈ܐ ܝܢ ܩܡ ܐܙܠ ܬܦܩ، ܟܐ حاضر. ܒܣ ܚܙܚ ܣܛܦܢܘܣ، ܝܕܥܝܬܘܢ ܟܠ ܗܝ ܡܟܪܙܬܗ، ܝܥܢܝ 60 ܓܪܓܐ ܝܠܗ، ܝܥܢܝ أعداد ܐܡܪܚ ܠܗ، ܠܐ ܝܠܗ ܗܘܕܪܐ ܩܬܗ، ܝܗܘܐ ارتجالي، ܝܗܘܐ ܡܢ ܠܐ ܗܕܪܬܐ. ܒܣ ܕܩܪܐ ܠܗ، ܬܐܡܪ ܕܐܟܝ ܝܠܗ ܗܕܟܐ ܟܠܗ ܒܪܙܐ ܐܬܝܬܐ، ܟܠ ܗܕܟܐ ܚܒܪ̈ܢܐ ܓܘܒܝܐ. ܣܒܒ ܩܡܘܕܝ؟ ܣܒܒ ܪܘܚܐ ܕܩܘܕܫܐ ܝܠܗ ܗܡܙܘܡܐ. ܐܠܗܐ ܠܐ ܝܠܗ ܣܢܝܩܐ ܩܕ حاضر. ܐܠܗܐ ܠܐ ܝܠܗ ܡܚܘܬܢ. ܚܝܠܐ ܕܐܠܗܐ ܐܝܓܗ ܕܦܠܚ ܟܐ ܦܠܚ ܒܫܦܩܬ. ܒܣ ܐܚܢܝ ܐܝܟ ܒܪܢܫܐ ܐܝܓܗ ܕܦܠܚܚ ܪܚܩܐ ܡܢ ܚܝܠܐ ܕܐܠܗܐ، ܟܐ ܟܫܚܚ ܝܙܚ ܒܝܕ ܚܝܠܐ ܕܓܢܢ، ܐܝܓܗ ܥܕܢܐ ܫܘܠܢ ܫܠܝܡܐ ܒܝܢ ܚܝܠܢܐ، ܘܟܐ ܟܫܚܚ ܒܘܫ ܙܘܕܐ ܒܕܘܙܘܬܐ. ܐܡܪܐ ܐܗܐ ܡܘܫܐ ܝܗܘܐ ܢܒܝܐ ܡܢ ܩܕܡ ܥܕܢܐ. ܡܘܕܝ ܝܗܘܐ ܢܒܝܐ؟ ܗܠܒܬ ܓܘ ܬܢܝܢ ܢܡܘܣܐ، ܓܘ ܨܚܚܐ 18، ܓܪܓܐ 18، ܡܘܕܝ ܝܗܘܐ ܐܡܝܪܐ؟ ܐܝܐ، ܐܘܐ ܓܪܓܐ ܐܡܝܪܐ ܝܗܘܐ ܩܕ ܒܬ ܐܬܐ ܚܕ ܢܒܝܐ ܡܐܟ ܕܝܝ ܡܢ ܐܚܘܢܘ̈ܬܘܟܘܢ، ܐܠܗ ܫܡܥܝܬܘܢ. ܒܣ ܡܐܟ ܕܠܕܗܝ ܢܒܝܘܬܐ، ܡܐܟ ܕܠܡܘܫܐ ܠܐ ܝܬܘܢ ܫܡܝܥܐ، ܐܘܦ ܐܝܓܗ ܕܐܬܐ ܠܗ ܡܫܝܚܐ، ܠܐ ܫܡܥ ܠܘܟܘܢ ܐܠܗ، ܡܐܟ ܕܝܗܘܐ ܐܡܝܪܐ ܡܘܫܐ ܩܬܘܟܘܢ. ܠܐ ܬܒܥ ܠܘܟܘܢ ܒܬܪܗ، ܠܐ ܫܡܥ ܠܘܟܘܢ ܐܠܗ. ܣܒܒ ܐܠܝ ܠܐ ܝܬܘܢ ܒܫܡܥܐ، ܗܪ ܗܘ ܡܢܕܝ ܝܠܗ. ܗܪ ܐܝ ܩܨܬ ܝܠܗ. ܐܚܬܘܢ ܝܬܘܢ ܚܕ ܛܝܦܐ ܠܐ ܡܫܡܥܢܐ، عاصي، ܕܪܩܘܒܠܝܐ. ܘܟܡܐ ܐܢܫ̈ܐ، ܐܚܘܢܘ̈ܬܝ، ܟܡܐ ܐܢܫ̈ܐ ܗܕܝܐ ܚܙܚ ܐܝܬܢ، ܗܕܟܐ ܐܡܪܚ ܓܘ ܥܠܡܐ، ܐܝܬ ܠܗ ܗܕܟܐ ܕܪܩܘܒܠܝܐ ܕܟܠܝ ܘܕܠܐ ܝܠܗ ܒܩܒܠ ܡܫܝܚܐ. ܝܥܢܝ ܐܝܬ ܠܗ ܒܟܠܝܐ نفس الموقف، ܗܠ ܗܕܝܐ، ܗܠ ܗܕܝܐ ܐܝܬܢ، ܗܠ ܗܕܝܐ، ܘܠܐ ܐܡܪܢ، ܝܥܢܝ ܠܐ ܥܓܒܝܬܘܢ ܐܝܓܗ ܕܐܡܪܢ، ܗܪ ܓܘܢ ܗܕܝܐ ܦܠܛܐ ܝܠܗ ܚܕ تيار، ܐܡܪܐ ܠܐ ܝܠܗ ܗܡܘܢܐ ܒܐܠܗܐ. ܗܪ ܐܢܝ ܕܝܠܗ ܒܫܡܐ ܚܕܟܡܐ ܡܫܝܚܝ̈ܐ، ܒܢܝ̈ ܡܠܬܢ، ܐܝܬ ܚܕܟܡܐ ܬܚܡܢܝܬ̈ܐ، ܚܕܟܡܐ ܦܪ̈ܨܘܦܐ، ܫܪܘܝܐ ܝܠܗ ܦܠܛܐ ܕܚܕ ܬܚܡܢܝܬ̈ܐ، ܠܐ ܝܠܗ ܩܒܠ ܠܐܠܗܐ، ܐܝܢܐ ܒܪܦܕܘ ܩܐ ܐܠܗܐ. So، ܡܢ ܕܐܗܐ ܡܟܪܙܬܐ ܕܐܣܛܦܢܘܣ ܒܚܙܚ ܬܪܝ ܡܢܕܝܢ̈ܐ، ܝܥܢܝ ܬܪܝ ܛܦܦ̈ܐ، ܬܪܝ، ܐܡܪܚ hoofdzaken، ܬܪܝ ܡܢܕܝܢ̈ܐ رئيسية، ܡܘ ܒܚܙܚ؟ ܡܢܕܝ ܩܕܡܝܐ، ܐܣܛܦܢܘܣ ܒܥܐ ܓܘ ܕܐܗܐ ܗܡܙܡܬܗ، ܐܗܐ ܡܟܪܙܬܐ ܕܕܒܝܩܐ ܠܗ ܡܢ ܒܒܢ ܐܒܪܗܡ، ܘܗܠ ܐܝܓܗ ܓܘ ܡܨܪܝܢ ܝܗܘܐ ܥܒܕܐ 400 ܫܢ̈ܐ ܘܩܡ ܦܠܛ ܠܗܘܢ ܐܠܗܐ ܘܝܗܘܐ ܡܢܝܗܝ ܘܬܓܒܘܪܝܗܝ ܓܘ ܒܪܝܐ ܘܟܠܗ ܝܗܘܐ ܡܢܝܗܝ ܒܥܒܕܐ ܥܓܒܘܝܬ̈ܐ ܘܦܪܘܩܝܗܝ ܡܢ ܕܫܡܢܝܗܝ. ܐܟܐ ܒܥܐ ܡܚܙܐ ܩܐܠܝܗܝ ܩܕ ܐܠܗܐ ܝܠܗ ܫܪܝܪܐ. ܝܠܗ ܫܪܝܪܐ ܡܢܘܟܘܢ. ܝܥܢܝ ܡܘܚܙܝܐ ܝܠܗ ܡܗܘܡܢܘܬܐ ܡܢܘܟܘܢ. ܠܐ ܝܠܗ ܡܘܚܦܠ ܠܗ ܐܠܗܐ ܡܢܘܟܘܢ ܩܕ ܗܕܟܐ ܥܒܕܝܬܘܢ ܗܘܐ ܒܝܗ، ܩܕ ܐܒܗܬܘܟܘܢ ܗܕܟܐ ܥܒܕܝ ܗܘܘ ܒܝܗ. ܐܠܗܐ ܗܡܫܐ ܝܗܘܐ ܡܢܘܟܘܢ، ܝܠܗ ܦܪܩܘܟܘܢ، ܝܠܗ ܬܘܪܣܝܘܟܘܢ ܕܗܘܐ ܟܦܝܢܐ ܓܘ ܒܪܝܐ. ܡܢܐ ܩܡ ܡܨܠܐ ܠܗ ܩܐܠܘܟܘܢ. ܨܝܬܢܐ ܗܘ ܝܠܗ ܕܐܟܝ ܕܐܡܪܝ، ܡܝ̈ܐ ܕܚܝ̈ܐ ܩܐܠܘܟܘܢ ܓܘ ܒܪܝܐ. ܟܐܦܐ. ܟܠܝܗܝ ܒܐܡܪܐ ܝܠܗ ܟܬܒܐ ܩܕܝܫܐ، ܘܟܠܝܗܝ ܫܬܐ ܠܗܘܢ ܡܢ ܕܐܝ ܟܐܦܐ، ܘܐܝ ܟܐܦܐ ܝܗܘܐ ܡܫܝܚܐ. So ܡܝ̈ܐ ܩܡ ܝܗܒܠ ܠܗ ܓܘ ܒܪܝܐ. ܡܐܟܘܠܬܐ ܩܡ ܝܗܒܠ ܠܗ، ܩܡ ܬܪܣܐ ܠܗ. ܗܠ ܐܝܓܗ ܕܦܠܛ ܠܗ ܡܢ ܢܚܝܪܝܗܝ ܒܣܪܐ. ܝܗܒܠ ܗܘܐ ܠܗܘܢ ܒܣܪܐ. So ܐܢܝ ܕܐܟܝ ܕܐܡܪܝ ܗܡܫܐ ܠܐ ܝܠܗ ܡܘܚܙܝܐ ܐܝܐ ܛܥܢܬܐ ܕܡܢܬܐ، ܗܡܫܐ ܬܚܪܝ ܗܘܘ، ܚܕܟܐ ܐܝܓܗ ܕܥܒܪܝ ܗܘܘ ܓܘ ܚܕ ܓܘܪܒܐ، ܟܐ ܩܝܡܝ ܗܘܘ، ܠܐ ܐܚܢܝ ܩܡ ܘܪܛ ܠܢ، ܩܡ ܥܠܕܐ ܠܢ ܡܘܫܐ، ܩܡ ܥܠܕܐ ܠܢ، ܩܡ ܡܝܬܐ ܠܢ ܠܐܟܐ. ܐܟܐ ܚܕܟܐ ܛܠܩ ܠܗ، ܝܥܢܝ ܒܪܝܫܐ ܝܗܘܐ ܒܙܚܡܬܘܬܐ، ܒܥܓܙܘܬܐ، ܝܥܢܝ ܐܝܬ ܗܘܐ ܓܘ ܒܪܝܐ. ܟܦܢܐ ܘܨܗܘܐ ܚܕܟܐ ܗܘܐ ܗܘܐ، ܡܚܢܝ ܗܘܐ ܡܢ ܗܝ ܕܘܟܬܐ ܕܐܝܬ ܗܘܐ ܓܘ ܡܨܪܝܢ، ܥܒܕܘܬܐ. So ܒܪܢܫܐ ܗܕܟܐ ܝܠܗ، ܗܡܫܐ ܝܗܘܐ ܠܐ ܫܟܪܢܐ. ܐܝܓܗ ܕܒܣ ܚܕܟܐ ܪܓܫ ܓܢܗ ܘܠܐ ܚܘ ضغط، ܚܘ ܓܘܪܒܐ، ܚܘ ܪܕܘܦܝܐ ܡܐܟ ܐܡܪܚ. So، ܒܥܐ ܠܗ ܐܡܪ ܩܐܠܝܗܝ، ܐܚܬܘܢ ܗܡܫܐ ܗܘܝܬܘܢ ܩܫܝܐ ܕܠܒܐ. ܡܢܕܝ ܕܬܪܝ، ܒܥܐ ܠܗ ܓܘ ܕܐܝ ܡܟܪܙܬܐ ܡܚܙܐ ܩܐܠܝܗܝ ܩܕ ܝܬܘܢ ܗܡܫܐ ܗܘܝܐ قساة القلوب، ܝܥܢܝ ܚܕ ܛܝܦܐ قاسي القلب، ܠܐ ܡܫܡܥܢܐ. ܠܐ ܝܬܘܢ ܡܫܡܝܥܐ، ܗܡܫܐ ܥܒܝܕܐ ܝܬܘܢ ܛܪܛܡܢ̈ܐ. ܥܒܝܕܐ ܝܬܘܢ ܡܢܕܝ ܕܒܪܫܘܟܘܢ. ܚܕܟܐ ܥܪܩܠ ܠܗ ܐܠܗܐ ܡܘܫܐ ܟܣ ܡܪܝܐ ܠܛܘܪܐ، ܩܡ ܠܗ ܬܘܪܨ ܠܗܘܢ ܡܘܓܐ. ܘܫܒܝܩ ܠܗܘܢ ܐܠܗܐ ܘܡܢܫܐ ܠܗܘܢ ܟܠ ܐܢܐ ܡܢܕܝܢ̈ܐ ܕܝܗܘܐ ܐܠܗܐ ܥܒܝܕ ܠܗ ܩܐܠܗ، ܐܢ ܥܓܒܘܝܬ̈ܐ. ܐܢܐ ܡܢܕܝܢ̈ܐ ܕܝܗܘܐ ܥܒܝܕ ܠܗ ܐܠܗܐ ܩܐܠܗ. ܚܙܝܡܘܢ ܒܚܙܚ ܡܘܕܝ ܝܠܗ ܒܐܡܪܐ ܠܐܟܐ. ܚܙܝܡܘܢ. ܒܐܡܪܐ ܝܠܗ ܓܘ ܪ̈ܗܘܡܝܐ 10 ܘܓܪܓܐ ܕ21، ܒܐܡܪܐ ܝܠܗ ܟܠܗ ܝܘܡܐ، ܡܪܝܐ، ܟܠܗ ܝܘܡܐ ܦܘܫܛ ܠܝ ܐܝܕܬܝ ܠܟܣ ܛܝܦܐ ܠܐ ܡܨܝܬܢܐ ܘܡܩܪܨܢܐ. ܚܙܝܡܘܢ ܡܘܕܝ ܝܠܗ ܒܐܡܪܐ ܓܘ 42، ܩܪܝܡܘܢ ܬܡܐ. ܡܘܝܬܐ ܠܘܟܘܢ ܐܠܝ ܕܒܚ̈ܐ ܒܡܬܚܐ ܕ40 ܫܢ̈ܐ ܓܘ ܒܪܝܐ؟ ܝܥܢܝ ܚܫܒܝܬܘܢ ܐܚܬܘܢ ܗܘܝܬܘܢ ܕܒܝܚ̈ܐ ܩܐܠܝ 40 ܫܢ̈ܐ، ܗܘܝܬܘܢ ܣܓܝܕܐ ܐܠܝ 40 ܫܢ̈ܐ؟ ܠܐ، ܐܚܬܘܢ ܠܐ ܝܬܘܢ ܣܓܝܕܐ ܐܠܝ. ܐܚܬܘܢ، ܗܐ، ܐܝ ܡܚܙܝܬܘܢ ܝܬܘܢ ܒܣܓܕܐ ܐܠܝ ܡܢ ܒܪܝܐ، ܐܝܢܐ ܡܓܘܘܟܘܢ ܠܐ ܝܬܘܢ ܣܓܝܕܐ ܐܠܝ. ܗܪ ܒܕܗܝ ܥܕܢܐ ܕܝܗܒܝܬܘܢ ܡܢܝ ܗܘܝܬܘܢ ܣܓܕܐ ܠܨܢܡ̈ܐ. إله ملكوم، ܚܙܝܐ ܝܬܘܢ ܠܗ ܬܡܐ ܡܘܕܝ ܝܠܗ ܩܪܝܐ؟ قربتم ذبائح ܠܡܢܝ؟ مولوك ونجم إلهكم رمفان. ܐܢܝ ܨܢܡ̈ܐ، ܚܙܝܐ ܝܬܘܢ، ܝܗܘܐ ܡܢ ܒܢܝ̈ ܝܣܪܝܠ ܟܕ ܐܢܝ ܒܣܓܕܐ ܠܐܠܗܐ. ܝܥܢܝ ܐܢܝ ܗܪ ܒܕܗܝ ܥܕܢܐ ܝܗܘܐ ܡܢ ܡܪܝܐ، ܒܣ ܐܝܡܢ ܦܠܝܛ ܠܗܘܢ ܡܢ ܡܨܪܝܢ ܡܘ ܥܒܕ ܠܗܘܢ؟ ܨܢܡܝܗܝ ܡܢܝܗܝ ܗܘܐ. ܐܢܝ ܬܪܝ ܨܢܡ̈ܐ ܕܚܙܝܐ ܠܗܘܢ، ܡܘܠܘܟ ܘܟܘܟܒܐ ܕܐܠܗܐ ܪܡܦܢ، ܟܘܟܒܐ ܕܐܠܗܝܗܝ ܪܡܦܢ. ܐܢܝ ܬܪܝ ܝܗܘܐ ܡܢܝܗܝ. So ܐܠܗܐ ܡܘܕܝ ܝܠܗ ܒܐܡܪܐ؟ ܐܚܬܘܢ ܚܫܒܐ ܝܬܘܢ ܝܥܢܝ ܗܘܝܬܘܢ ܣܓܝܕܐ ܩܬܝ 40 ܫܢ̈ܐ ܓܘ ܒܪܝܐ؟ ܐܝ ܚܫܒܝܬܘܢ ܠܗ ܐܝܐ ܝܥܢܝ عبادة، ܗܘܝܬܘܢ محسوبة ܝܠܗ ܚܫܒܝܬܘܢ؟ ܝܥܢܝ ܗܕܟܐ ܒܕܗܝ سؤال ܐܡܪܝ ܠܗ ܢܓܚܘܢ ܦܪܘܓܐ، إنكاري. ܝܥܢܝ ܡܥܢܝܐ ܒܥܐ ܐܡܪ ܠܐ ܝܬܘܢ ܗܕܟܐ ܥܒܝܕܐ ܩܬܝ، ܠܐ ܝܬܘܢ ܣܓܝܕܐ ܐܠܝ. ܒܣ شكلي ܗܘܐ، ܓܘ داخل ܠܐ ܝܗܘܐ ܟܘ ܡܢܕܝ. ܐܚܬܘܢ ܗܘܝܬܘܢ ܨܢܡ̈ܐ ܒܣܓܕܐ. ܚܙܝܐ ܝܬܘܢ ܕܐܟܝ ܝܠܗ؟ ܐܘܦ ܗܕܝܐ ܐܝܬܢ، ܐܝܬ ܗܕܟܐ ܬܚܡܢܝܬ̈ܐ، ܚܕ ܚܕ ܓܗ̈ܐ، ܝܥܢܝ، ܕܐܟܝ ܕܐܡܪ ܩܐܠܘܟ، ܐܝܬ ܬܚܡܢܝܬ̈ܐ دائما ܕܥܠܡܐ ܝܗܘܝ ܡܢܢ. ܓܪܓ ܓܪܒܚ ܝܢ ܩܐ ܐܠܗܐ ܗܘܚ ܝܢ ܩܐ ܥܠܡܐ. ܬܚܡܢܬܐ، فكر العالم، ܚܕ ܚܕ ܓܗ̈ܐ ܥܓܒܢ ܒܚܕܟܡܐ ܐܢܫ̈ܐ. ܝܥܢܝ ܐܢܐ ܝܕܥܢ ܐܢܐ ܐܢܫ̈ܐ ܝܠܗ ܡܗܘܡܢ̈ܐ ܒܐܙܠܐ، ܐܝܢܐ ܗܪ ܒܗܝ ܥܕܢܐ ܒܚܙܝܬ ܠܗ ܗܘܠܗ ܝܥܢܝ مقتنع ܒܚܕ ܬܚܡܢܬܐ ܕܚܕ ܐܢܫܐ ܐܡܪ ܠܗ ܕܥܠܡܐ، ܝܥܢܝ ܕܝܠܗ ܪܚܩܐ ܡܢ الفكر الكتابي، ܡܢ ܬܚܡܢܬܐ ܕܐܠܗܐ. So ܠܐ ܗܘܝܐ. ܠܐ ܗܘܝܐ ܣܓܕܢ ܠܨܢܡܐ ܘܣܓܕܢ ܠܐܠܗܐ. ܠܐ ܗܘܝܐ ܬܚܡܢܬܐ ܕܥܠܡܐ ܘܬܚܡܢܬܐ ܕܐܠܗܐ ܡܕܘܩܢܐ ܡܢ ܚܕܕܐ. ܝܕܥܝܬܘܢ ܕܐܟܝ؟ So، ܐܝܐ ܝܗܘܐ ܕܐܡܝܪܝ ܩܐܠܘܟܘܢ، ܦܠܝܛܐ ܝܗܘܐ ܡܐܟܐ ܡܢ ܡܨܪܝܢ ܘܨܢܡܝܗܝ ܡܢܝܗܝ. So ܡܘܕܝ ܝܠܗ ܒܐܡܪܐ ܠܗ ܡܪܝܐ ܐܠܗܐ؟ ܡܘܕܝ ܒܐܡܪܐ ܝܠܗ ܠܐܟܐ؟ ܓܘ 51 ܗܠ 53. ܚܙܝܡܘܢ ܡܘܕܝ ܝܠܗ ܒܐܡܪܐ ܠܗ. ܝܐ ܩܕܠܝܗܝ ܩܫܝܐ. ܡܢܝ ܝܠܗ ܒܐܡܪܐ ܝܐ ܩܕܠܝܗܝ ܩܫܝܐ ܩܐ ܡܢܝ؟ ܣܛܦܢܘܣ ܩܐ ܪܫܐ ܕܟܗܢ̈ܐ. ܐܝ المفروض ܐܢܝ ܐܡܪܝ ܠܗ، ܣܒܒ ܗܘ مذنب ܝܠܗ، ܐܢܝ ܝܠܗ ܕܝܢܐ. ܒܣ ܐܟܐ ܡܘ ܝܠܗ؟ ܗܘ كأنما ܗܘ ܝܠܗ ܡܪܐ حق ܘܐܢܝ ܡܪܐ ܓܢܗܐ. So ܫܘܪܐ ܠܗ الأدوار تبادلت، ܫܘܚܠܦ ܠܗܘܢ ܓܪ̈ܐ. ܗܕܝܐ ܗܘ ܝܠܗ ܒܐܡܪܐ، ܝܐ ܩܕܠܝܗܝ ܩܫܝܐ ܓܘ 51، ܘܠܐ ܓܙܝܪܐ ܒܠܒܐ ܘܒܢܬܝܬ̈ܐ، ܐܘܦ ܐܚܬܘܢ ܐܝܟ ܒܒܘ̈ܬܘܟܘܢ ܝܬܘܢ ܒܟܠ ܥܕܢܐ ܟܐ ܩܝܡܝܬܘܢ ܕܪܩܘܒܠ ܕܪܘܚܐ ܕܩܘܕܫܐ. ܠܐܝܢܝ ܡܢ ܢܒܝ̈ܐ ܠܐ ܟܘܡܪܘܢ ܒܒܘ̈ܬܘܟܘܢ؟ ܩܛܠ ܠܗܘܢ ܐܘܦ ܠܐܢܝ ܢܒܝ̈ܐ ܕܩܕܡܝܐ ܢܘܒܐ ܠܗܘܢ ܒܘܬ ܐܬܝܬܐ ܕܙܕܝܩܐ ܗܘ ܕܐܚܬܘܢ ܐܕܝܐ ܣܘܦܐ ܠܘܟܘܢ ܘܩܛܠ ܠܘܟܘܢ. So ܐܚܬܘܢ ܕܩܘܒܠ ܠܘܟܘܢ ܢܡܘܣܐ ܒܝܕ ܦܘܩܕܢܐ ܕܡܠܐܟ̈ܐ، ܠܐ ܢܛܪܘܟܘܢ ܠܢܡܘܣܐ. So ܚܙܝܐ ܝܬܘܢ ܕܐܟܝ ܝܠܗ؟ ܗܡܫܐ ܒܐܣܪܐ ܝܠܗ ܐܢܝ ܒܝܕ ܒܒܘ̈ܬܝܗܝ. نفس الشيء، نفس الفعل ܝܠܗ ܥܒܕܐ. So ܐܚܬܘܢ ܝܬܘܢ ܡܐܟ ܕܐܢܝ. ܝܬܘܢ ܩܫܝܐ ܕܠܒܐ ܡܐܟ ܕܐܢܝ. So ܝܐ ܩܫܝܐ ܕܠܒܐ ܘܠܐ ܚܬܝܢܐ ܒܠܒܐ، الغير مختونين بالقلب. ختان ܡܘܕܝ ܝܠܗ؟ ܓܙܪܬܐ ܡܘܕܝ ܝܠܗ؟ ܝܕܥܝܬܘܢ ܡܘܕܝ ܝܠܗ ܓܙܪܬܐ؟ ܐܝܓܗ ܕܝܠܗ ܗܡܙܘܡܐ ܐܟܐ الغير مختونين بالقلوب والآذان، ܕܠܐ ܓܙܝܪ̈ܐ ܒܠܒܐ ܘܒܢܬܝܬ̈ܐ. ܝܕܥܝܬܘܢ ܡܘܕܝ ܝܠܗ ܐܟܐ ܓܙܪܬܐ؟ ܓܙܪܬܐ ܡܘܕܝ ܝܠܗ؟ ܡܘܕܝ ܝܠܗ ܓܙܪܬܐ؟ الختان ܡܘܕܝ ܝܠܗ؟ ܓܘ عهد القديم. ܡܨܐ ܚܕ ܝܗܒܠ ܫܩܠ؟ ܗܐ. ܗܐ، ܚܬܐ ܬܪܝܙ. ܝܥܢܝ ܡܝܠܗ ܩܐ ܕܗܘ العهد القديم، so ܝܥܢܝ ܝܘܡ 8 ܥܒܕܝ ܗܘܘ ܠܗ ختان ܒܢܘܢܝܗܝ، so ܡܝܠܗ. ܚܝܬ. ܚܙܝܡܘܢ، ܚܬܢܬܐ ܥܬܝܩܬܐ ܝܠܗ ܪܡܙܐ ܠܡܥܡܘܕܝܬܐ ܕܚܕܬܐ. ܚܕ ܐܢܫܐ ܩܕ ܡܨܐ ܗܘܐ ܥܒܪ ܗܘܐ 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 محسوب ܡܢܝܐ ܡܢ ܛܝܦܐ ܕܐܠܗܐ، ܡܘ ܓܪܓ ܥܒܕ ܗܘܐ؟ ܓܙܪ ܗܘܐ. ختان ܝܠܗ ܚܕ ܢܝܫܢܩܐ، ܝܠܗ ܚܕ علامة، ܓܙܪܬܐ ܝܗܘܐ ܚܕ علامة ܩܕ ܐܗܐ ܐܢܫܐ ܦܝܫܠܗ ܡܢܝܐ ܥܡ ܛܝܦܐ ܕܐܠܗܐ، محسوب مع شعب الله، انتمى إلى شعب الله. ܚܕ علامة ܝܗܘܐ. ܐܝܬ ܠܗ ܓܙܪܬܐ ܠܐ ܗܘܝܐ ܗܘܐ ܦܝܫܐ ܡܢ ܛܝܦܐ ܕܐܠܗܐ. So ܐܝܓܗ ܕܐܡܪܝ ܛܝܦܐ ܕܐܠܗܐ ܟܠܗ ܓܙܝܪܐ ܝܗܘܐ. ܒܣ ܗܝ ܓܙܪܬܐ ܕܐܠܗܐ ܝܗܘܐ ܬܚܡܢܐ ܒܕܝܗ، ܠܐ ܝܗܘܐ ܒܣ شكلية. ܗܪ ܝܗܘܐ، ܚܙܝ ܐܟܐ ܗܘ ܠܡܕܟܘܪ ܠܗ، ܗܘ ܠܡܕܟܘܪ ܠܗ ܓܘ 51. ܐܡܪ ܠܗ، ܝܐ ܩܕܠܐ ܩܫܝܐ ܘܠܐ ܓܙܝܪܐ ܒܠܒܐ ܘܒܢܬܝܬ̈ܐ. So ܢܝܫܢܩܐ ܕܓܙܪܬܐ ܕܐܠܗܐ ܒܥܐ ܗܘܐ ܠܗ ܝܗܘܐ ܓܙܪܬܐ ܕܠܒܐ ܘܢܬܝܬ̈ܐ، ܠܐ ܝܗܘܐ ܒܣ جسدية، سطحية. ܝܥܢܝ ܒܥܐ ܗܘܐ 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 ܕܟܝܐ ܓܘ ܠܒܝܗܝ، ܩܒܠܝ ܗܘܘ ܠܗ ܐܠܗܐ، ܘܗܪ ܗܝ ܥܕܢܐ ܢܬܝܬܝܗܝ ܠܐ ܗܘܝ ܗܘܘ ܝܩܘܪ̈ܐ، ܫܡܥܝ ܗܘܘ ܠܗܡܙܡܢ ܕܐܠܗܐ، ܠܐ ܗܘܝ ܗܘܘ ܐܢܒܝܣ. ܗܘܝ ܗܘܘ ܫܡܥܢ̈ܐ ܠܚܒܪܐ ܕܡܪܝܐ ܐܠܗܐ. So ܐܢܐ ܬܪܝ ܝܗܘܐ ܐܠܗܐ ܕܒܥܐ ܗܘܐ ܠܗ. ܫܡܥܝ ܗܘܘ ܒܢܬܝܬܝܗܝ ܠܡܢܕܝ ܕܐܡܪܗ ܐܠܗܐ ܘܩܒܠܝ ܗܘܘ ܠܗ ܐܠܗܐ ܒܠܒܝܗܝ، ܠܐ ܐܙܠܝ ܗܘܘ ܒܣ ܕܪܢܐ ܨܢܡ̈ܐ ܕܝܗܘܐ ܦܠܛܝ ܡܢܝܗܝ ܡܢ ܡܨܪܝܢ. ܝܢ ܣܓܕ ܠܗܘܢ ܒܚܪܬܐ ܓܘ ܒܪܝܐ، ܥܒܕ ܠܗܘܢ ܡܘܓܐ ܩܐ ܓܢܝܗܝ ܒܫܘܦܐ ܕܐܠܗܐ. So ܐܗܐ ܝܗܘܐ ܚܕ ܡܢܚܣܬܐ ܩܐܠܝܗܝ ܒܕܘܙܘܬܐ ܕܝܠܗ ܐܡܪ ܠܗ ܠܐ ܚܬܝܢ̈ܐ ܓܘ ܠܒܐ، ܠܐ، ܝܥܢܝ ܠܐ ܓܙܝܪ̈ܐ ܓܘ ܠܒܐ ܘܓܘ ܢܬܝܬ̈ܐ. ܝܗܘܐ ܚܕ ܡܢܚܣܬܐ ܒܕܘܙܘܬܐ، ܠܐ ܝܠܗ ܝܥܢܝ ܚܕ ܗܡܙܡܬܐ ܙܥܘܪܬܐ ܩܕ ܐܢܫܐ ܐܡܪ ܠܗ، ܣܒܒ ܐܢܝ ܟܠܗ ܪ̈ܫܢܐ ܕܟܗܢ̈ܐ ܝܠܗ ܘܝܕܥܝ ܠܗ ܐܢ ܗܡܙܡܢ̈ܐ. ܒܣ ܠܐ ܡܨܝ ܠܗ ܥܒܕܝ ܗܘܐ ܗܝܟ ܡܢܕܝ ܣܒܒ ܡܢܕܝܢ̈ܐ ܕܝܗܘܐ ܐܡܪ ܠܗ ܝܗܘܐ ܕܘܙ ܒܕܘܙܘܬܐ ܒܣ ܕܝܗܝ. So ܝܥܢܝ ܕܘܙܘܬܐ ܒܕ ܐܢܐ ܗܡܙܡܝܬ̈ܐ، ܐܢܐ ܫܡܝܥܢ ܐܝܓܗ ܕܚܕ ܐܙܠ ܓܘ محكمة، قاضي يوجه اتهامات ܠܚܕ. ܗܕܝܐ ܣܛܦܢܘܣ ܗܘ ܝܠܗ ܟܠܗ ܐܡܪܐ ܐܚܬܘܢ ܗܕܟܐ، ܐܚܬܘܢ ܗܕܟܐ، ܐܚܬܘܢ ܗܕܟܐ، ܐܚܬܘܢ ܗܕܟܐ. ܫܘܚܠܦ ܠܗܘܢ ܓܪ̈ܐ، ܒܝܕܥܝܬܘܢ ܕܐܟܝ؟ ܦܝܫ ܠܗܘܢ ܐܢܝ كأنما ܗܘ ܝܠܗ ܕܝܢܐ ܘܐܢܝ ܓܘܢܗܟܪ. ܘܐܝ ܗܪ ܗܕܟ ܝܠܗ ܒܕܘܙܘܬܐ. ܐܝܢܐ ܐܠܗܐ ܫܒܘܩ ܠܗ ܩܕ ܗܡܙܡ ܒܦܘܡܗ. ܡܢ ܗܕܟܐ ܝܠܗ ܐܡܪܐ ܟܬܒܐ ܩܕܝܫܐ، ܠܐ ܬܚܡܢܝܬܘܢ ܡܘ ܒܗܡܙܡܝܬܘܢ ܡܘ ܒܐܡܪܝܬܘܢ. ܪܘܚܐ ܕܒܒܘܟܘܢ ܗܘ ܒܗܡܙܡ ܒܫܘܦܘܟܘܢ. So ܐܠܗܐ ܝܗܘܐ ܗܡܙܘܡܐ ܗܝ ܥܕܢܐ. ܐܝܓܗ ܕܫܡܥ ܠܗܘܢ ܐܝ ܗܡܙܡܬܐ ܩܡ ܒܣܡܐ ܠܗ، ܠܐ؟ ܩܡ ܒܣܡܐ ܠܗ؟ ܡܢܝ ܡܨܐ ܓܘܘܒ ܠܝ؟ ܩܡ ܒܣܡܐ ܠܗ؟ ܗܐ، ܚܕ، ܐܝܓܗ، okay. ܒܚܙܚ ܡܘܕܝ ܝܠܗ ܐܡܪܐ ܠܐܟܐ ܓܘ 54، ܩܕ ܝܕܥܚ ܚܙܚ ܩܡ ܒܣܡܐ ܠܗ ܝܢ ܠܐ ܩܡ ܒܣܡܐ ܠܗ ܗܡܙܡܬܐ. ܡܘ ܥܒܕ ܠܗ ܓܘ 54؟ ܚܙܝܡܘܢ، ܐܡܪܐ ܝܠܗ ܓܘ 54، ܐܝܡܢ ܕܫܡܥ ܠܗܘܢ ܐܢܐ ܗܡܙܡܢ̈ܐ، ܡܠܐ ܠܗܘܢ ܟܪܒܐ ܒܠܒܝܗܝ. ܡܠܐ ܠܗܘܢ ܟܪܒܐ ܒܠܒܝܗܝ ܘܚܘܪܚܟ ܠܗܘܢ ܟܟܝܗܝ ܠܐܣܛܦܢܘܣ. ܡܘ ܥܒܕ ܠܗܘܢ؟ ܐܝܓܗ ܕܫܡܥ ܠܗܘܢ ܐܢܐ، ܟܢܫܐ ܟܠܗ، ܝܥܢܝ، طبعا، ܣܒܒ ܐܝܟܐ ܡܚܐ ܠܗ، ܐܝܟܐ ܡܚܐ ܠܗ؟ الوريد ܕܝܗ، الأوتار الحساسة، ܠܕܗܝ ܕܘܟܬܐ ܕܝ ܡܪܝܐ ܠܗ، ܬܡܐ ܕܩܪܗ. So ܡܘ ܡܚܙܐ ܠܗ ܩܐܠܝܗܝ ܐܣܛܦܢܘܣ؟ ܩܡ ܡܚܙܐ ܠܗ ܩܕ ܐܚܬܘܢ ܝܬܘܢ ܐܚܟܝ ܢܡܘܣܝ̈ܐ، ܐܚܟܝ ܟܐ ܣܓܕܝܬܘܢ ܠܗܝܟܠܐ ܕܐܠܗܐ ܘܠܐ ܠܐܠܗܐ ܒܓܢܗ. ܠܐ ܣܓܕܝܬܘܢ ܠܐܠܗܐ، ܐܚܬܘܢ ܣܓܕܝܬܘܢ ܠܗܝܟܠܐ. ܬܡܘ، ܣܒܒ ܗܘ ܗܝܟܠܐ ܐܚܬܘܢ ܒܐܝܕܬܘܟܘܢ ܝܬܘܢ ܬܘܪܨܐ. So ܝܬܘܢ ܒܣܓܕܐ ܠܡܢܕܝ ܕܝܬܘܢ ܬܘܪܨܐ ܒܐܝܕܬܘܟܘܢ. ܠܐ ܝܬܘܢ ܒܣܓܕܐ ܠܐܠܗܐ. ܡܐܟ ܬܘܪܨ ܠܘܟܘܢ صنم ܒܐܝܕܬܘܟܘܢ ܓܘ ܒܪܝܐ ܘܣܓܕ ܠܘܟܘܢ ܐܠܗ، ܠܐ ܠܐܠܗܐ ܕܝܠܗ ܒܪܝܐ ܠܘܟܘܢ، ܗܕܟܐ ܐܘܦ ܗܕܝܐ ܒܣܓܕܐ ܝܬܘܢ ܠܗܝܟܠܐ ܘܠܐ ܠܐܠܗܐ ܒܓܢܗ. ܗܝܟܠܐ ܐܚܬܘܢ ܝܬܘܢ ܒܢܝܐ ܠܗ ܒܐܝܕܬܘܟܘܢ. So ܪܚܩܐ ܝܬܘܢ ܡܢ ܐܠܗܐ ܒܕܗܘ ܡܢܕܝ. So ܐܝܐ ܐܘܦ ܚܕ message ܩܐܠܢ ܝܠܗ ܒܕܘܙܘܬܐ ܩܐ ܟܠܢ. ܠܐ ܝܠܗ ܚܕ ܡܢܕܝ ܡܢܗ. ܗܘܚ ܗܫܝܪ ܐܘܦ ܐܚܢܝ ܕܐܬܚ ܡܗܘܡܢ̈ܐ ܘܐܣܘܪܐ ܕܝܢ ܒܥܕܬܐ، ܒܥܘܡܪܐ ܕܘܟܬܐ ܕܐܬܚ ܐܠܗ ܘܓܡܥܚ، ܘܐܣܘܪܢ ܒܐܠܗܐ. ܠܐ ܗܘܐ ܐܣܘܪܢ ܒܓܘܕܢ̈ܐ، ܒܕܘܟܬܐ، ܒܟܐܦ̈ܐ، ܒܘܫ ܡܢ ܐܠܗܐ ܒܓܢܗ. ܕܠܐ ܦܝܫܚ ܕܡܝܐ ܡܐܟ ܕܐܢܝ ܐܘܦ ܐܚܢܝ. ܠܐ ܐܬܚ ܓܘ ܒܝܬܐ ܕܐܠܗܐ ܘܐܚܢܝ ܠܐ ܬܦܩܐ ܒܐܠܗܐ، ܒܣ ܬܦܩܐ ܒܒܝܬܗ. ܓܪܓ ܐܚܢܝ ܢܝܫܢ ܐܬܐ ܬܦܩܚ ܒܐܠܗܐ ܒܓܢܗ، ܠܐ ܒܒܝܬܗ، ܠܐ ܒܒܢܝܢܗ. ܦܪܡܝܬܘܢ ܕܐܟܝ؟ ܐܚܢܝ ܐܬܝܚ ܩܕ ܬܦܩܚ ܒܐܠܗܐ، ܠܐ ܒܒܝܬܗ. ܒܝܬܗ ܐܚܢܝ ܝܘܚ ܒܢܝܐ ܠܗ ܗܪ ܒܝܕ ܐܝܕܬܢ. So ܠܐ ܗܘܝܐ ܐܬܚ ܘܬܦܩܚ ܘܣܓܕܚ ܒܚܕ ܡܢܕܝ ܒܣ ܐܚܢܝ ܝܘܚ ܬܘܪܨ ܠܗ ܒܐܝܕܬܢ. ܒܬ ܐܬܚ ܘܣܓܕܚ ܘܬܦܩܚ ܒܝܕ ܐܠܗܐ ܕܝܠܗ ܒܪܝܐ ܠܢ ܟܠܢ، ܟܠܗ ܥܠܡܐ. So ܚܕ ܓܗܐ ܩܡܝܐ ܐܡܪܢ، ܟܐ ܐܬܚ ܪܒܐ ܡܢܢ ܒܕܘܙܘܬܐ ܟܐ ܐܬܚ ܘܟܐ ܦܠܛܚ ܟܕ ܐܚܢܝ ܠܐ ܬܦܝܩܐ ܒܐܠܗܐ، ܟܐ ܬܦܩܚ ܒܝܘܕܥܠܐ ܘܒܒܝܬܗ. ܘܐܗܐ ܐܢ ܥܒܝܕܐ ܠܢ ܒܕܡܝܚ ܒܕܘܙܘܬܐ ܐܠ ܒܢܝ̈ ܝܣܪܝܠ ܕܝܗܘܐ ܣܛܦܢܘܣ ܗܕܟܐ ܐܡܪܐ ܩܐܠܝܗܝ: ܐܚܬܘܢ ܠܐ ܝܬܘܢ ܒܣܓܕܐ ܒܣܓܕܐ ܝܬܘܢ ܠܗܝܟܠܐ ܕܐܠܗܐ، ܒܣܓܕܐ ܝܠܗ ܗܕܟܐ ܡܪܘܫ ܠܗ، ܘܠܐ ܝܬܘܢ ܒܣܓܕܐ ܠܐܠܗܐ ܒܓܢܗ. So ܝܬܘܢ ܐܚܟܝ ܒܪܝܐ، ܠܐ ܝܬܘܢ ܡܢ ܓܘܝܐ ܒܣܓܕܐ ܠܡܪܘܟܘܢ. ܓܘ 55 ܘ56 ܒܐܡܪܐ ܝܠܗ: ܘܗܐ ܟܕ ܡܠܝܐ ܪܘܚܐ ܕܩܘܕܫܐ ܚܝܪܗ ܠܫܡܝܐ ܘܚܙܐ ܠܗ ܚܩܪܐ ܕܐܠܗܐ ܘܝܫܘܥ ܟܠܝܐ ܡܢ ܝܡܝܢܐ ܕܐܠܗܐ ܘܐܡܝܪܗ: ܗܐ ܒܚܙܝܐ ܝܘܢ ܫܡܝܐ ܦܬܝܚܐ ܘܒܪܘܢܐ ܕܐܢܫܐ ܟܠܝܐ ܡܢ ܝܡܝܢܐ ܕܐܠܗܐ. ܐܝܓܗ ܕܗܕܟܐ ܐܡܝܪܗ ܡܘ ܒܪܐ ܠܗ؟ ܒܣ ܐܝܓܗ ܕܗܕܟܐ ܐܡܝܪܗ: ܗܐ ܚܙܝܐ ܝܘܢ ܒܪܘܢܐ ܕܐܠܗܐ ܟܠܝܐ ܡܢ ܝܡܝܢܐ. ܐܝܐ ܚܕ صاعقة ܝܗܘܐ ܐܠܝܗܝ، ܝܗܘܐ ܚܕ صاعقة. ܡܘ ܥܒܕ ܠܗ، ܡܘ ܥܒܕ ܠܗܘܢ ܐܝܓܗ ܕܗܕܟܐ؟ ܡܘ ܥܒܕ ܠܗܘܢ ܐܝܓܗ ܕܗܕܟܐ؟ ܡܘ ܥܒܕ ܠܗܘܢ ܐܝܓܗ ܕܗܕܟܐ ܐܡܝܪܗ؟ ܚܙܝܡܘܢ ܡܘ ܥܒܕ ܠܗܘܢ. ܘܩܪܐ ܠܗܘܢ ܒܩܠܐ ܪܒܐ، ܚܙܝܡܘܢ، فصاحوا بصوت عظيم. ܠܐ، صاحوا بصوت عظيم. ܐܝܢܐ ܐܢܝ ܡܩܘܚ ܠܗܘܢ ܒܩܠܐ ܪܡܐ ܘܟܡ ܠܗܘܢ ܢܬܝܬܝܗܝ. ܘܓܙܡ ܠܗܘܢ ܥܠ ܟܠܝܗܝ ܡܘܕܠܐ ܥܠܝܗܝ، ܦܘܠܛ ܠܗܘܢ ܐܠܗ ܠܒܕܪ ܡܢ ܡܕܝܢܬܐ ܘܪܓܡ ܠܗܘܢ. ܚܙܝܡܘܢ، ܗܕܝܢ ܩܪܚ ܠܗ ܐܘܐ ܚܒܪܐ ܕܝܠܗ ܒܐܡܪܐ، ܐܟܐ ܚܙܝܡܘܢ، وهجموا عليه. ܗܕܝܢ ܦܠܛܢܘܟܘܢ ܝܠܗ ܠܐܟܐ ܒܣ ܒܝܬ ܠܫܢܐ ܐܨܠܝܐ، ܝܥܢܝ ܕܝܘܢܝܐ، ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܗܘܪܡܣܢ، ܗܘܪܡܣܢ، they rushed. ܗܘܪܡܣܢ ܝܕܥܝܬܘܢ ܡܘܕܝ ܝܠܗ؟ اندفعوا، هرعوا، اندفعوا. ܡܢܝ؟ ܝܥܢܝ ܣܛܦܢܘܣ ܓܪܐ ܝܠܗ ܟܠܝܐ ܠܐܟܐ. ܗܘ ܝܠܗ ܗܡܙܘܡܐ ܣܒܒ ܪܘܚܐ ܕܐܠܗܐ ܝܠܗ ܒܝܗ، ܘܐܠܗܐ ܗܘ ܝܠܗ ܚܙܝܐ ܝܠܗ، ܚܙܝܐ ܝܠܗ، ܝܥܢܝ ܚܕ ܚܙܘܐ ܝܠܗ، ܐܘ ܚܙܝܐ ܝܠܗ ܚܕ ܡܢܕܝ، ܝܥܢܝ ܡܢܕܝ ܕܝܠܗ ܒܐܡܪܗ. ܚܙܝܐ ܝܠܗ ܒܪܘܢܐ ܕܐܠܗܐ، ܡܘܕܝ ܝܠܗ ܒܐܡܪܐ؟ ܒܪܘܢܐ ܕܐܠܗܐ ܡܘܕܝ؟ ܝܡܝܢܐ. ܐܢܝ ܐܝܓܗ ܕܫܡܥ ܠܗܘܢ ܗܕܟܐ، ܫܘܕܢ ܠܗܘܢ، ܒܐܡܪܐ ܝܠܗ هرعوا، هرعوا واندفعوا، ܓܪܡܘ ܠܗ، ܝܥܢܝ ܒܣܘܪܬ ܒܠܟܐ ܐܬܝܐ. ܐܘܐ ܡܢܕܝ ܡܘܕܝ ܝܠܗ ܡܕܟܘܪܐ؟ ܝܕܥܝܬܘܢ ܡܘܕܝ ܝܠܗ ܡܕܟܘܪܐ ܠܐܢܝ ܬܪܝ ܚܒܪ̈ܢܐ؟ ܠܡܘܕܝ تصرف ܕܝܗ ܕܡܝܐ ܝܠܗ، ܐܢܝ ܗܕܟܐ ܥܒܕ ܠܗܘܢ، ܝܥܢܝ ܙܠ ܠܗܘܢ ܐܠܗ ܡܐܟ ܫܘܕܢ̈ܐ. ܝܕܥܝܬܘܢ ܡܘܕܝ ܒܕܡܝܐ؟ ܐܘܐ تصرف ܒܕܡܝܐ ܝܠܗ، ܝܕܥܝܬܘܢ ܡܘܕܝ؟ ܒܕܡܝܐ ܝܠܗ ܠܕܐܢܝ ܚܙܘܪ̈ܐ، ܕܟܪܝܬܘܢ ܐܝܓܗ ܕܡܫܝܚܐ، ܡܘ ܥܒܕ ܠܗ ܡܫܝܚܐ؟ ܐܝܬ ܗܘܐ ܚܕ ܓܪܒܢܐ، ܩܡ ܒܣܡ، ܐܝܬ ܗܘܐ ܫܐܕܐ ܓܘܗ. ܚܪܬܐ ܐܢܝ ܫܐܕ̈ܐ ܡܘ ܛܠܒ ܠܗܘܢ ܡܢ ܡܫܝܚܐ ܡܘܕܝ؟ ܩܕ ܐܙܠܝ ܥܒܪܝ ܓܘ ܒܩܪܐ ܕܚܙܘܪ̈ܐ. ܐܝܓܗ ܕܥܒܪ ܠܗܘܢ ܓܘ ܒܩܪܐ ܕܚܙܘܪ̈ܐ، ܫܘܕܢ ܠܗܘܢ، ܗܝ ܟܪܦܝܐ ܠܗ ܓܢܗ، ܩܡ ܪܦܝ ܠܗ ܓܢܗ ܓܘ ܝܡܐ. ܐܢܝ ܗܕܟܐ ܗܘܐ ܠܗ ܡܢܗ. ܐܢܝ ܗܘܐ ܠܗܘܢ ܡܐܟ ܒܩܪܐ ܕܚܙܘܪ̈ܐ. ܣܛܢܐ ܥܒܪ ܠܗܘܢ ܓܘܝܗܝ. ܣܛܢܐ ܠܐ ܡܨܐ ܫܡܥ ܚܒܪܐ ܕܒܪܘܢܐ ܕܐܠܗܐ، ܐܠܗܐ. ܐܝܓܗ ܕܥܒܪ ܚܙܐ ܠܗܘܢ ܗܕܟܐ، ܦܝܫ ܠܗܘܢ ܡܐܟ ܒܩܪܐ ܕܚܙܘܪ̈ܐ، اندفعوا، هرعوا، ܗܓܡ ܠܗܘܢ ܐܠܗ. ܗܪ ܦܝܫ ܠܗܘܢ ܡܐܟ ܚܙܘܪ̈ܐ، exactly نفس التصرف ܥܒܕ ܠܗܘܢ. ܡܢ ܡܫܝܚܐ ܩܡ ܕܒܩܝ ܠܗ ܦܐܘ، ܝܗܘܐ ܒܡܚܝܐ، ܝܥܢܝ ܗܠ ܩܡ ܡܡܛܝ ܠܗ ܠܨܠܝܒܐ، ܩܡ ܦܪܦܣܝ ܠܗ، ܩܡ ܦܪܦܣܝ ܠܗ ܒܘܬ ܡܚܝܬܐ. ܐܘܦ ܐܟܐ ܡܘ ܥܒܕ ܠܗܘܢ؟ ܓܘ 58 ܒܐܡܪܐ ܝܠܗ: وأخرجوه خارج المدينة. ܡܫܝܚܐ ܗܕܟܐ ܥܒܕ ܠܗܘܢ ܒܝܗ، ܩܡ ܦܠܛܝ ܠܗ ܠܒܕܪ ܡܢ ܡܕܝܢܬܐ. ܓܘ 58 ܝܠܗ: وأخرجوه خارج المدينة. ܦܘܠܛ ܠܗܘܢ ܐܠܗ ܠܒܕܪ ܡܢ ܡܕܝܢܬܐ ܘܪܓܡ ܠܗܘܢ ܐܠܗ. ܩܡܘ ܦܘܠܛ ܠܗܘܢ ܠܒܕܪ ܡܢ ܡܕܝܢܬܐ؟ ܣܒܒ ܓܘ ܫܪܥܐ ܕܝܗܘܕܝ̈ܐ ܗܕܟܐ ܝܗܘܐ ܗܘܐ، ܐܬܝܐ ܗܘܐ ܚܕ ܓܢܗܐ ܗܘܐ ܠܗ ܦܠܛܝ ܗܘܐ ܠܒܕܪ، ܣܒܒ ܡܢ ܡܫܝܚܐ ܗܕܟܐ ܥܒܕ ܠܗܘܢ، ܬܟܪܝܬܘܢ. ܟܐ ܦܠܛܝ ܗܘܐ ܠܗ ܠܒܕܪ، ܡܢ ܡܕܝܢܬܐ. ܩܡ ܪܓܡܝ ܗܘܘ ܠܗ ܬܡܐ ܐܣܛܦܢܘܣ. ܝܕܥܝܬܘܢ ܡܫܝܚܐ، ܝܥܢܝ ܓܘ ܐܘܢܓܠܝܘܢ ܕܝܘܚܢܢ، ܡܘܕܝ ܝܠܗ ܐܡܝܪܐ؟ ܒܐܬܝܐ ܥܕܢܐ ܡܘܕܝ؟ ܒܐܬܝܐ ܥܕܢܐ ܡܐ ܒܥܒܕܝ ܒܝܘܟܘܢ ܐܢܫ̈ܐ؟ ܒܥܝ ܠܘܟܘܢ ܠܐ؟ ܐܬܝܐ ܥܕܢܐ ܒܥܝ ܠܘܟܘܢ ܐܢܫ̈ܐ ܒܘܬ ܚܛܪ ܕܝܝ، ܘܒܝܩܪܝ ܠܘܟܘܢ ܠܐ؟ ܗܕܟܐ ܝܠܗ ܐܡܝܪܐ ܡܫܝܚܐ؟ ܠܐ. ܡܘܕܝ ܝܠܗ ܐܡܝܪܐ؟ يضطهدوكم ويرجموكم وإلى آخره. ܚܝܐ. ܒܣܡܐ ܓܢܘܟܘܢ. ܐܢܐ ܒܣ ܒܥܝܢ ܚܙܢ ܗܘܬܘܢ ܡܢܝ. ܚܝܬ. So ܐܢ ܩܪܚ ܓܘ ܐܘܢܓܠܝܘܢ ܕܝܘܚܢܢ، ܚܙܝܡܘܢ ܡܘܕܝ ܝܠܗ ܒܐܡܪܐ. ܘܡܢܕܝ ܥܒܕ ܠܗܘܢ ܚܙܝ، ܝܥܢܝ ܠܝܬ ܪܓܐ ܒܘܫ ܨܦܝܝ ܡܢ ܡܪܝܐ، ܝܥܢܝ ܐܘܐ ܐܣܛܦܢܘܣ ܠܐ ܝܗܘܐ ܨܦܝܝ ܡܫܝܚܐ، ܘܠܐ ܐܚܢܝ ܒܨܦܝܝ ܡܫܝܚܐ، ܒܣ ܟܠ ܗܡܙܡܝܬ̈ܐ ܐܡܝܪ ܠܗ ܡܫܝܚܐ ܩܕ إنه ܐܡܝܪ ܠܢ ܩܡ ܥܕܢܐ، حتى ܐܝܓܗ ܕܗܘܝ ܕܠܐ ܐܡܪܚ، ܐܘ، ܩܡܘ ܗܘܐ ܠܗ، ܘܩܡܘܕܝ ܝܠܗ ܗܕܟܐ ܘܐܝܐ ܡܘܕܝ، ܝܥܢܝ ܠܐ ܩܕ ܠܐ ܛܪܛܡܚ. ܣܒܒ ܐܚܢܝ ܚܫܡܝܐ ܝܠܗ ܩܡ ܥܕܢܐ، ܣܒܒ ܓܪܓ ܡܘ ܥܒܕܚ؟ ܒܣ ܗܕܪܚ ܓܢܢ ܩܕ ܐܝܓܗ ܕܐܬܝ ܝܢܐ ܡܢܕܝܢ̈ܐ ܗܕܪܚ ܓܢܢ، نفسياً ܗܘܚ حاضر. ܒܐܡܪܐ ܝܠܗ ܒܬ ܛܪܕܝ ܠܘܟܘܢ ܡܢ ܟܢܘܫܝܬ̈ܐ، ܒܬ ܐܬܝܐ ܥܕܢܐ، ܟܠ ܕܩܛܠ ܠܘܟܘܢ ܒܬ ܚܫܒ ܡܩܪܘܒܐ ܝܠܗ ܚܠܡܬ ܠܐܠܗܐ. ܐܢܝ ܒܬ ܥܒܕܝ ܐܠܘܟܘܢ ܣܒܒ ܕܠܐ ܝܕܥ ܠܗܘܢ ܐܠܝ ܐܘܦ ܠܐ ܠܒܒܝ. ܣܝ ܐܢ ܐܠܝ ܗܕܟܐ ܥܒܕ ܠܗ، ܠܐ ܩܡ ܝܕܥܝ ܠܝ، ܒܝܕܥܝ ܠܘܟܘܢ ܐܚܬܝ. ܐܢ ܐܠܝ ܠܐ ܪܘܚܡ ܠܗ، ܒܪܚܡܝ ܠܘܟܘܢ. So ܐܢܐ ܩܡ ܦܠܛܝ ܠܝ ܠܒܕܪ ܡܢ ܡܕܝܢܬܐ ܘܩܡ ܨܠܒܝ ܠܝ، ܐܘܦ ܐܚܬܘܢ ܦܠܛܝ ܠܘܟܘܢ ܠܒܕܪ ܘܒܨܠܒܝ ܠܘܟܘܢ. ܠܐ ܝܬܘܢ ܒܨܦܝܝ ܡܢܝ. ܗܝ ܠܐ، ܐܝܐ ܠܐ ܝܠܗ ܕܝܢ. ܐܝܐ ܕܬܢܝ ܝܠܗ. So، ܐܢܐ ܬܪܝ ܓܪ̈ܓܐ ܐܚܪ̈ܝܐ ܒܥܝܢ ܐܟܐ ܥܒܕܚ focus ܐܠܝܗܝ. ܐܢܐ ܘܦܪܩܚ ܠܐܟܐ، ܦܪܩܐ ܝܘܚ. ܐܢܐ ܬܪܝ ܓܪ̈ܓܐ. ܚܙܝܡܘܢ ܒܕܘܙܘܬܐ، ܒܕܘܙܘܬܐ، ܟܠܗ ܡܟܪܙܬܐ ܕܩܡ ܗܕܝܐ ܗܡܙܡܬܐ ܗܘܡܙܡܐ ܠܢ، ܒܠܟܐ ܟܘ ܡܢܕܝ ܠܐ ܝܗܘܐ، ܝܥܢܝ ܫܒܩܚ ܠܗ، ܠܐ ܬܚܡܢܚ ܗܕܝܐ ܒܝܗ. ܡܐܟ ܓܪܓ ܬܚܡܢܚ ܒܕܐܢܐ ܬܪܝ ܓܪ̈ܓܐ. ܐܘܐ فعل، ܐܘܐ ܫܘܠܐ ܓܢܒܪܐ ܕܥܒܕ ܠܗ ܐܣܛܦܢܘܣ. ܡܢ ܡܢܕܝ ܕܥܒܕ ܠܗܘܢ ܐܢܝ ܕܪܩܘܒܠܝ̈ܐ ܕܝܗܘܐ ܥܒܕܐ ܐܠܗ. ܒܐܡܪܐ ܝܠܗ، ܗܠܒܬ ܐܚܬܘܢ ܒܬ ܥܪܒܝ ܟܬܝܒܬܐ ܝܠܗ، ܩܪܢܗ ܩܐܠܘܟܘܢ ܐܢܐ ܗܪ ܒܬ ܣܘܪܬ. ܚܙܝܡܘܢ ܒܣ ܐܢܐ ܬܪܝ ܓܪ̈ܓܐ ܒܩܪܢܗ ܘܦܪܩܚ، ܟܕ ܐܢܝ ܒܪܓܡܐ ܨܘܠܐ ܠܗ. ܟܕ ܐܢܝ ܒܪܓܡܐ ܨܘܠܐ ܠܗ. ܗܕܝܐ ܐܚܢܝ، ܐܢܐ ܗܕܝܐ ܗܠܒܬ ܠܐ ܝܘܢ ܗܘܐ ܬܚܡܘܢܐ ܐܡܪܢ ܗܡܙܡܝܬ̈ܐ، ܒܣ ܗܕܝܐ ܐܬܐ ܠܗ ܚܕ ܬܚܡܢܬܐ. ܐܢܐ ܚܙܝܢ ܪܒܐ ܐܝܓܗ ܕܗܡܙܡܚ، ܗܝ ܨܪܚ ܬܐ ܐܡܪ ܠܝܬ ܠܝ ܗܘܐ ܗܣ. ܬܐ ܙܐ ܚܘܕ ܚܫܒܐ ܠܝܬ ܠܝ ܗܘܐ ܗܣ. ܐܘ ܒܐܡܪܐ ܗܘ ܒܪܓܡܗ، ܗܘܠܗ ܬܗܘܐ ܨܠܘܝܐ. ܚܙܝ ܠܐܟܐ ܠܐ، ܟܡܐ ܝܘܚ ܪܚܩܐ، ܟܡܐ ܝܘܚ ܪܚܩܐ. ܐܪܐ ܚܕ ܓܗܐ ܐܘܦ ܐܢܐ. ܚܕ ܓܗܐ ܕܠܐ ܗܘܝ ܠܝ، ܗܕܟܐ ܣܩܝܕܢ، ܠܐ ܥܒܕܢ ܨܠܘܬܐ، ܒܠܟܐ ܠܐ ܩܪܢ ܟܬܒܐ ܩܕܝܫܐ. ܗܘ ܒܐܡܪܐ ܗܘܠܗ ܒܪܓܡܗ، ܗܘܠܗ ܨܠܘܝܐ. ܚܙܝ ܟܡܐ ܓܪܓ ܝܠܦܚ ܫܩܠܚ ܠܗ ܐܝܐ. ܠܐ ܣܩܕܬܐ ܓܪܓ ܡܟܠܝܐ ܠܢ ܡܢ ܨܠܘܬܐ، ܠܐ ܚܕ تجربة، ܠܐ ܚܕ ܟܘ ܐܝ ܡܢܕܝ ܓܪܓ ܠܐ ܡܟܠܝܐ ܠܢ ܡܢ ܨܠܘܬܐ ܘܩܪܝܬ ܟܬܒܐ ܩܕܝܫܐ ܘܬܦܩܬܐ ܒܐܠܗܐ ܓܘ ܒܝܬܐ ܝܢ ܐܝܟܐ ܕܗܘܚ، ܝܥܢܝ ܗܘܐ ܠܢ ܚܕ خلوة، ܚܕ ܡܣܦܩܬܐ ܕܓܢܐ ܡܢܗ. ܒܐܡܪܐ ܝܠܗ ܟܕ ܐܢܝ ܒܪܓܡܐ ܨܘܠܐ ܠܗ ܐܣܛܦܢܘܣ، ܡܪܢ ܝܫܘܥ ܩܒܠ ܪܘܚܝ. ܣܒܒ ܡܘ؟ ܡܐ ܪܓܡܐ ܝܠܗ، ܝܥܢܝ ܗܘܠܗ ܡܛܝܐ ܓܢܗ ܩܕ ܦܠܛܐ ܡܢܗ. ܒܪܟ ܠܗ ܡܘܩܘܚ ܠܗ. ܩܠܐ ܪܡܐ، ܡܪܢ، ܠܐ ܕܒܩܬ ܐܠܝܗܝ ܐܗܐ ܚܛܝܬܐ. ܡܪܢ، ܠܐ ܕܒܩܬ ܐܠܝܗܝ ܐܗܐ ܚܛܝܬܐ. ܟܕ ܐܡܝܪܗ ܐܗܐ، ܕܡܟ ܠܗ. ܚܕ تعبير ܪܒܐ ܒܣܝܡܐ، ܕܡܟ ܠܗ، ܠܐ ܝܠܗ ܒܐܡܪܐ ܡܝܬ ܠܗ. وإذ قال هذا، ܡܘ؟ رقد. ܣܒܒ ܡܘܕܝ؟ ܐܚܢܝ، صح، ܗܘ ܡܘܬܐ ܐܝܬܢ ܪܒܐ مصطلحات، ܐܝܬ ܪܒܐ ܚܒܪ̈ܢܐ ܡܦܠܚܚ ܠܗ، ܡܝܬ ܠܗ، ܫܘܢܐ ܠܗ، ܕܡܟ ܠܗ، ܝܥܢܝ ܟܠܗ ܕܘܙ ܝܠܗ. ܒܣ ܗܘ ܒܘܫ ܒܣܝܡܐ ܝܗܘܐ ܩܐ ܐܢܫܐ ܡܗܘܡܢܐ، ܩܐ ܐܢܫܐ ܡܗܘܡܢܐ ܝܐܡܪܚ ܕܡܟ ܠܗ، ܫܘܢܐ ܠܗ. ܩܐ ܐܢܫܐ ܕܠܐ ܝܠܗ ܡܗܘܡܢܐ، ܝܥܢܝ ܕܝܠܗ ܪܚܩܐ ܡܐܠܗܐ، ܚܕ ܓܗܐ ܒܘܫ ܙܘܕܐ ܡܝܬ ܠܗ. ܡܬܐ، ܣܒܒ ܡܝܬ ܠܗ ܓܘ ܚܛܝܬܐ. ܠܐ ܝܕܥܚ. ܝܥܢܝ ܗܘ ܒܫܢܐ، ܗܘ ܗܪ ܒܬ ܐܙܠ ܚܝ̈ܐ ܕܐܬܝ، ܒܣ ܐܝܟܐ؟ ܟܣ ܡܫܝܚܐ ܟܣܢܐ ܐܝܐ ܠܐ ܝܠܗ أكيد. ܒܣ ܐܝܓܗ ܕܐܡܪܚ ܕܡܟ ܠܗ، ܝܥܢܝ ܕܡܝܟܐ ܝܠܗ ܒܡܘ؟ ܒܬ ܐܠܗܐ. طوبى الذين ماتوا في الرب. ܓܘ سفر الرؤيا ܒܐܡܪܐ ܝܠܗ. So ܐܗܐ ܕܡܟ ܠܗ ܒܐܠܗܐ. So ܒܐܡܪܐ ܝܠܗ، ܝܐ ܡܪܝܐ ܐܠܗܐ، ܠܐ ܕܒܩܬ ܐܠܝܗܝ ܐܝܐ ܚܛܝܬܐ. ܠܐ ܝܠܗ عظمة ܐܝܐ؟ ܠܐ ܝܠܗ ܓܢܒܪܘܬܐ ܐܝܐ؟ ܟܡܐ ܚܝܠܐ ܐܝܬ ܠܗ، ܟܡܐ ܐܝܬ ܠܗ قوة المحبة، ܐܝܬ ܠܗ ܚܝܠܐ ܕܚܘܒܐ. ܐܝܢ ܠܐ ܗܘܝܐ ܡܢ ܚܝܠܐ ܕܚܘܒܐ، ܝܥܢܝ قوة المحبة، مستحيل ܐܢܐ ܡܨܢ ܐܡܪܢ ܠܗ، مستحيل. ܚܕ ܚܕ ܓܗ̈ܐ أصلا ܠܐ ܝܠܗ ܚܕ ܥܒܕܐ ܥܠܕܘܝܐ ܐܠܢ، ܠܐ ܝܠܗ ܟܘ ܡܢܕܝ ܐܡܝܪܐ. ܒܣ مجرد ܦܐܝܬ ܒܠܟܐ ܫܠܡܐ ܠܐ ܕܪܐ، ܒܠܟܐ ܠܐ ܝܠܗ ܡܣܡܐ ܒܠܐ، ܐܚܢܝ ܐܝܟܐ ܕܒܩܚ ܠܗ ܐܠܗ ܠܐ ܕܪܐ ܠܗ ܫܠܡܐ. ܓܗܐ ܕܐܬܝܐ ܐܦ ܐܢܐ ܦܝܕܢ ܡܢ ܟܣܠܗ ܠܐ ܕܪܢ ܫܠܡܐ. ܐܝܬ ܗܕܟܐ ܡܢܕܝܢ̈ܐ، ܐܝܬ ܗܕܟܐ ܡܢܕܝܢ̈ܐ. ܐܘܐ ܐܡܪܐ ܝܠܗ ܒܪܓܡܗ، ܒܪܓܡܗ ܐܡܪܐ ܝܐ ܡܪܝܐ ܐܠܗܐ ܠܐ ܕܒܩܬ ܠܗ ܐܠܗ ܐܗܐ. So ܐܝܐ ܝܠܗ ܕܝܠܗ ܒܐܡܪܐ ܡܫܝܚܐ، ܡܚܒܘܢ ܕܫܡܢܘܟܘܢ، ܒܪܟܘܢ ܠܝܛܢܘܟܘܢ، ܨܠܘܢ ܩܐ ܕܐܢܝ ܕܥܒܕܝ ܣܪܝܬܐ ܐܠܘܟܘܢ. ܣܒܒ ܐܘܐ ܡܪܝ ܣܛܦܢܘܣ ܝܗܘܐ ܕܒܝܩܐ ܒܐܢܝ ܚܒܪ̈ܢܐ. So ܡܢ ܗܕܟܐ ܡܨܝܐ ܝܠܗ ܩܕ ܗܘܐ ܠܗ ܐܘܐ ܚܝܠܐ ܕܚܘܒܐ ܡܐܟ ܝܫܘܥ ܡܫܝܚܐ ܕܐܡܝܪܗ، ܡܘ ܐܡܝܪܗ؟ ܝܐ ܡܪܝܐ ܐܠܗܐ ܡܘ؟ ܐܡܝܪܗ ܡܫܝܚܐ ܠܐ، ܐܡܝܪܗ ܦܚܠ ܠܗܘܢ. ܕܡܫܝܚܐ ܒܘܫ ܚܝܠܢܬܐ ܝܗܘܐ ܡܢ، ܕܡܫܝܚܐ ܝܗܘܐ ܒܘܫ ܚܝܠܢܬܐ، ܣܒܒ ܡܫܝܚܐ ܐܡܝܪܗ ܦܚܠ ܠܗܘܢ. ܣܛܦܢܘܣ ܐܡܝܪܗ ܐܚܟܝ ܠܐ ܕܒܩܬ ܠܗ ܐܠܝܗܝ ܐܝ ܚܛܝܬܐ، ܐܝܢܐ ܡܫܝܚܐ ܐܡܝܪܗ ܦܚܠ ܠܗܘܢ، ܠܐ ܝܢܐ ܒܝܕܥܝܐ، ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܥܒܕܐ. ܚܩܪܐ ܩܐ ܫܡܗ ܩܕܝܫܐ، ܒܚܝܠܐ ܕܐܠܗܐ ܝܗܒܠ ܠܢ ܟܠܢ ܐܚܢܝ ܐܗܐ ܚܝܠܐ ܕܚܕ ܦܚܠ ܠܗܘ ܐܚܪܢܐ، ܕܚܕ ܪܚܡ ܠܕܗܘ ܐܚܪܢܐ، ܕܚܕ، ܝܥܢܝ، ܠܐ ܕܒܩ ܚܛܝܬܐ ܕܗܘ ܐܚܪܢܐ. ܣܢܝܩܐ ܝܘܚ ܟܠܢ ܠܕܐܗܐ ܡܢܕܝ. ܕܘܙܘܬܐ ܙܒܘܢ̈ܐ ܝܘܚ ܪܒܐ، ܪܒܐ ܝܘܚ ܙܒܘܢ̈ܐ. ܘܨܠܚ ܟܠܢ ܘܛܠܒܚ ܩܕ ܐܠܗܐ ܥܒܕ ܠܢ ܚܝܠܢ̈ܐ ܡܐܟ ܕܥܒܕ ܠܗ ܣܛܦܢܘܣ ܘܦܠܚ ܒܝܢ ܡܐܟ ܕܦܠܚ ܠܗ ܓܘ ܣܛܦܢܘܣ ܘܦܝܫ ܠܗ ܚܩܝܪܐ ܒܝܗ. ܗܘܐ ܒܪܝܟܐ ܫܡܗ، ܐܡܝܢ.